မနေ့က Facebook မှာသူညလာတာတခုဖတ်လိုက်တာတော်တော်လေးကိုအားမဆရာကောင်းအဲ့ဒီဟာကိုကျွန်တော်လည်းအဲ့ဒီဟာကိုဒီတော့သူနာမည်နဲ့ဒီထားလို့ဖြစ်နေတယ်မတိလိုက်ဒါမဲ့သူတို့တော့ဣတရတဲ့ Israel မျိုးများရဲ့ Israel မျိုးများရဲ့ပုံပြင်တခုဖြစ်တယ်လို့ပြောတယ်ပုံပြင်ဆိုတော့မြန်မာနိုင်ငံသားများအနေနဲ့ပုံပြင်လို့ဖြစ်မှာပေါ့ကျွန်တော်ကျန်းစာအလုံးဟာပုံပြင်ဖြစ်သွားပြီဆိုတော့ဣသရေလမျိုးများရဲ့ကျန်းစာတွေကမဟုတ်ရင်တော့မှဣသရေလမျိုးများရဲ့ကျန်းကန်တွေအဖြစ်ဖြစ်မှာပေါ့ဆိုတော့အဲ့ဒီမနီယာလွတ်တဲ့စာကိုဖတ်ကြည့်ရပါတော့ဖြစ်တယ်ဆိုတော့သူကတိုင်းနိုင်ငံတို့ခုမှာတဲ့သူကဖြောင့်မတ်ခြင်းကိုတအားဥစားပြီးလို့ရှင်ပြန်ကိုလည်းဖြောင့်မတ်ခြင်းတအားဥစားပြီးလို့တဲ့သူတိုင်းနိုင်ငံသူတဲ့အောင်မြင်ကြီးပွားဖို့အတွက်ဘာလို့တော့လဲဆိုတော့တခိုးတွေ့ဂျိုးမိတ်ပြီးပါလို့သူကအမိန့်ချတယ်ရှင်မင်းရဲ့ရည်ရချက်ကတော့တခိုးမရှိစေချင်ဘူးတခိုးမရှိစေချင်ရှင်မင်းရဲ့ရည်ချက်ကတခိုးမရှိစေချင်ဆိုတော့တခိုးမရှိအောင်တခိုးတွေ့ရင်ဂျိုးနေဂျိုးနေပြီပါလို့ရှင်မင်းရှင်မရအမိန့်ချတော့တိုင်းသူပြည်သားများတခိုးတွေ့ရင်သူကဂျိုးမိန့်ချတယ်ဆိုတော့အဲ့ဒီမှာလက်သမားတို့ကသူကလုံးဝမရက်ကြည့်နိုင်တော့လို့စားစရာတောက်စရာလုံးဝလုံးဝမအောင်ဘူးတော့လို့ကျွန်တော်လည်းခိုးကြည့်မယ်ဆိုတော့ရှင်မင်းလည်းလုံးပြီးတော့ခိုးတယ်ဆိုတော့လက်သမားခိုးဖို့အတွက်ရှင်မင်းလုံးလို့ဆိုတာလည်းဒါခွန်အားရတယ်ကျွန်တော်ကတခိုးရင်းရှင်မင်းမရှိဘူးဖြစ်နေတာခုတော့သဘောပေါက်လာခုရတဲ့စီမံရေးရှိတယ်လို့ပဲဆိုတော့မနေ့ကသင်္ကန်းဆိုင်ရကျွန်တော်ရေတော့ကခူးရပဲစီမံရေးနဲ့ခူးတာတော့သိမရှိဘူးတွေ့မှခူးတာမတွေ့ဘူးခူးတွေ့ပြီးခူးတော့မှဖွက်မဲ့နေရာမတည်လို့ခူးကိုပြန်ပြီးတော့မဖွက်တတ်လို့ပြန်တွေ့ရတဲ့နေရာကြီးပဲတခါလေဖွက်ချတဲ့ဟာကိုပြန်တွေ့နေတော့တော့မှတန်ချီတမှတွေ့ရတဲ့နေရာကြီးပဲဆိုတော့စီမံရေးတိတ်မရှိတော့ခူးရပြန်ပါလိမ့်ဆိုတော့အဲ့ဒီတည်းကခူးကိုစီမံရေးလုပ်တယ်စီမံရေးလုပ်တော့ဒီဇမားတဲ့ကံကောင်းဆောင်ရဲ့မြန်မာလူကြီးဆိုတဲ့အစ်တီတူရကံကောင်းဆောင်တာကြီးရေးရတာလို့ပြီနော်ကံကောင်းဆောင်ရဲ့ခိုးတိုင်းဖတ်ခံရတယ်တခါမှမလုပ်ဘူးလေနော်တခါခိုးတယ်ဖန်ခံရတယ်ဒါမဲ့မခိုးလို့မရဘူးတခါပြန်ခိုးတယ်ဖန်ခံရတယ်တနေ့ကျတော့တို့တော့ဖန်ခံတော့ရှင်မင်းရဲ့အမိတော်ရောက်သွားတယ်ရှင်မင်းမိတော်ရောက်တော့ဂျူးမိပြရမယ်ဆိုတော့ဂျူးမိပြလိုက်တဲ့ခါကျတော့လက်သမားကသူ့ရဲ့ဒီအဲ့ဒီမှာပေါ့အဲ့မှာ new city စီလေးကိုဖွက်ထားတယ်ဖွက်ထားပြီးတော့အဲ့ဒီနက်ပြန်ဂျူးမိတ်ပြီးမဲ့ချိန်မှာအဲ့ဒီမြုပ်တော်ဝန်ကဂျူးမိတ်ပြီးမဲ့ချိန်မှာလက်သမားကိုမြုပ်တော်ဝန်ပေးတယ်ကဲလက်သမားမင်းကလက်သမားလုပ်ပြီးတော့လက်သမားလုပ်ပြီးတော့အသက်ငွန်ကြောင်းလုပ်လို့ရပါသေးတယ်နဲ့စားဖို့တောက်ဖို့ရှိပါသေးတယ်ဘာလောဘတက်ပြီးတော့နော်ခိုးတာတော့ဆိုတော့ဒီမျိုးဂျူးမိတ်ပေးရလို့ပဲရှင်မင်းကဂျူးမိတ်ပေးပါလို့ပြောတယ်ဒီမှာမသိဘူးလားခုတော့ဂျူးမိတ်ပြရလို့ဆိုတော့မသေးခင်လည်းမှနောက်ဆုံးစကားကြီးပြောခဲ့ပါလို့ညို့တော်ကပြောတယ်။အဲဒါကတမဟုတ်ကဲ့ကျွန်တော်ဂျူးမိတ်အပြီးမခံချင်မှာအမှန်တမ်းမှအရေးကြီးတဲ့ဒိုင်းပြည့်အတွက်တမုဒ္ဒအာကြီးတဲ့စကားလုံးလေးပြောခဲ့ချင်တယ်။အဲ့ဒါကြီးကိုပြောဖို့ရန်ပြောရင်မှပဲဂျူးမိတ်ပြပါလို့ဆိုတော့အာညို့တော်ကအဲ့တော့တမုဒ္ဒကြီးရဲ့စကားကိုပြောခဲ့မယ်ဆိုတော့ဟုတ်ပြီ။အဲ့ဒါဆိုရင်လည်းပြောခဲ့ပါဆိုတော့ကျွန်တော်ပြောတဲ့စကားဟာတအားအရေးကြီးတဲ့အတွက်ရှင်ဘရင်ကိုယ်တိုင်ကြားမှတ်ရမယ်လေရှင်ဘရင်ကိုယ်တိုင်မကြားရင်တိုင်းပြည်အတွက်တမုဒ္ဒအဆုံးရှုံးလို့လေဆိုတော့ရှင်ဘရင်ကိုယ်တို့ဆောင်ပြတယ်ရှင်ဘရင်ဟာဘယ်တော့တမုဒ္ဒကြီးတယ်ဟာပြောခဲ့မယ်လို့လက်သမားဆိုတော့နားထောင်မယ်ဆိုတော့ဒါနဲ့ရှင်ဘရင်ကိုယ်တိုင်သူ့သူ့မိဘတွေကသွားထောင်ပြီးတယ်ဆိုတော့တိုင်းနိုင်ငံရဲ့ရှင်ဘရင်ရဲ့ဝန်ကြီးကြီးတော့ဖောင်းဆောင်တဲ့အားလုံးနားထောင်ပြီးတော့အဲ့မှာသူ့ကိုဂျူးမိဘတို့ပြောလိုက်တယ်အဲ့ဒါကတမရှင်မြင်ကြီးကျွန်တော်ကတော့မြူစီတခုပိုင်ထားလေအဲ့ဒီမြူစီဟာဒီနေ့ဆိုင်ညက်နေမှာပြီးတယ်မနေ့ပိုင်ဆိုင်ညက်နေမှာပြီးတကယ်အောက်ဆရာကောင်းမြူစီရဲ့မနေ့ပိုင်ဆိုင်ညက်နေမှာပြီးတယ်ပြီးတော့စားလို့ကုန်အောင်ပြီးတယ်အဲ့ဒီမြူစီပိုင်ထားလေဒါမှကျွန်တော်ကရှင်မြင်ကြီးပြောသလိုမဖြောင့်မတ်တဲ့အတွက်ခိုးနေတဲ့အတွက်ဆိုင်လို့မရဘူးလေကျွန်တော်အဲ့မျိုးစီကိုဆိုင်ရင်ကျွန်တော်ဒိမ့်မယ်ဆိုတော့ဆိုင်လို့မရဘူးလေခိုးတဲ့လူတွေကဆိုင်ရင်ဒိမ့်တယ်လုံးဝမခိုးတဲ့လူကဆိုင်မှာမနေ့ဆိုင်ရနေသည်ဖြစ်တယ်ဆိုတော့ရှင်မင်းပြောတော့ရှင်များလည်းအဲ့လိုဆိုင်မင်းဆိုင်ပါလားဆိုကျွန်တော်ကခဏခဏခိုးရစ်ပဲဆိုင်လို့မရဘူးခိုးတဲ့လူကဆိုင်ရင်ဒိမ့်တယ်ဆိုတော့ခိုးတဲ့လူဆိုင်တယ်အဲ့ဒီလိုသိချင်မှခိုးတဲ့လူကဒိမ့်သွားပြီလေ
อ่ะสวยประตูใส่ก้อนมาเลยดูมิโรอะไรเลยตะมันเลยเอ๊ะแต่เนาะตะนอกดิเนี่ยจุ๊บนี่ไปแม่กูเลยดูเนี่ยใส่เนาะชัดๆดีๆแม่สรุปอ่ะแล้วสินเนาะชิเมียไม่รู้หมดไม่รู้ใส่แล้วดิเนี่ยมันได้ใส่งั้นเนี่ยดีๆปิ๊ดๆมาตัวตะจุ๊บนี่ไปสรุปไม่รู้ว่าจะคุ้มขึ้นเลยอ่ะชิเมียที่จะรอมันเนี่ยจะเนี่ยมาอายุคุ้มชาแล้วสรุปว่าใส่ตะนอกดีมาสมมุติใส่เยอะเลย อ่ะชิมีอ่ะชิมีหัวใส่ตัวใส่เยอะเลยนอกจากแล้วชิมีอ่ะทุกสิ่งที่ใส่ใครจะมีอะไรมันเนี่ยมันเดียวเนี่ยที่มาไม่รอดกูเนี่ยว่าตัวเต็มเส้นเลยไอ้ใดก็ได้คู่มันเนี่ยไปไอ้เนี่ยเป็นใส่เยอะเลยจะมาใส่ชนิดที่มาโอ้เลยน่าสงสารว่าใส่ไปจะเดียวไปจะต้องมาเลยชิมีกูเลยชิมีใส่ไปจะตลอดเลยมันเนี่ยมาเปลี่ยนตัวคู่ละว่าสิ ก็ใส่ไปเลยลงมือชิลเดอร์ชิมิยาน่าสมัครทุกดาวใส่ใครเนี่ยตาลีตาเป็นตัวเสือพี่จะน้องพี่ที่เราซื้อเลยคู่เราไม่รู้ใส่ยังมาบอกอันนี้ชิมิยาบอกตัวจะแต่ตอนนี้เนี่ยเราไม่ได้ใครเนี่ยเราไม่รู้ใครยังไม่ซื้อเลยแต่ตอนนี้เราต้องไปนั่งช่วยเลยเนี่ยจบจบชินาบอกตัวคู่ละกันคู่ละกันเจ้าหน้าที่คู่ละกันเจ้าหน้าที่คู่เนี่ยเลยเจ้าหน้าที่เนี่ยมันได้ดังภาษาคู่เราไป ที่ผู้คนเลยมุ่งผู้คนเลยตัวอารมณ์คู่เลยตัวละคู่ละดีเนี่ยกองสินตะบีโร่ตัวละพยายามเขียนดูนามันเลยเป็นเนี่ยคู่ละดีเนี่ยกองสินตะบีโร่โลกาจุดที่สับชินได้ขนาดที่เกิดนะฮะพงษ์แห่งเดียวรุ่นตัวลุ่มในบีโร่พงษ์แห่งเดียวในลูกอันนี้มิวสิ่งเราพงษ์แห่งเดียวเราตัวลุ่มในบีโร่เวลาไปพงษ์ของลุ่มในบีโร่ตัวอันนี้มิวสิ่งมันเนี่ยไปใส่ยันนี่ไปตีเมียมิวสิ่งใส่เป็นมิวสิ่งเรา ชิมินจะตาเจ้าตัวนะลูกใครเอาไปเอ้ยว่าเด็กตัวเราสุดเลยเนี่ยก็ใครตอนนี้ใครเนี่ยทุกคนเด็กตัวมาลูกตัวเลยสุดแล้วมันได้ใส่ยันในปีสุดเลยมิวสิ่งอะไรมาชิดอะไรมันเรียกมาอักษรลังอะไรสิ่งนี้อ่ะบูชาองค์สารตัวเลยนะคู่ยืนดูคู่ยืนจิตเอาสุดแล้วมันสิบวันเบอร์เป็นยังมันได้ใส่ยันในปีอะไรมาชิดเลยดูได้ยังเอ้ยดูคนเนี่ยคู่ยืนจ้านะตัวเด็กตัวมาเลย อะไรที่ดีอย่างมาบอกว่าตัวก็แบบจุลินทรีย์เนี่ยสังคมมันชีเดียดีนี่ตัวอิสราเอลมาบุกเข้าไปเสพไปชนิดนั้นก็จะโดนดูยามีบอกแต่ว่าอู้เนาะแต่ที่เราสิทธิพิจารณาก็บางทีจะทำของมันนะที่เราจะพันจอลงมันนะที่จะมาตัวแต่ที่จะโดนน้ำเลยอู้เบี้ยเมื่อรู้อะไรตัวนี้เบี้ยตัวใหญ่เราโดนเบี้ยตัว แต่เดี๋ยวเราสิ่งที่พี่โดนเองซื้อเรื่องนี้อะไรเนี่ยเราคิดว่าเปลี่ยนจอดรถในสตรีนี้อะไรเนาะพี่โอ้อะไรอิสราเอลเรื่องนี้อ่ะกูใจเพื่อนเชื่อตัวในสตรีนี้อะไรเนี่ยเรามาต่อที่เราจะจังสารได้ไหมอ๋อเสียลูกแค่ไหนที่บ้านทำมาจีได้เหรอจีนี่มันเป็นอะไรต่อที่เลยเนาะเขาไม่รู้เราจังสารตัวละเขาไม่รู้ต่อที่เราตัวจังสารตัวมาต่อที่เลยอ่ะนี่จังสารยีเรื่องนี้กูเลยตัวละตุ๊กเช็ดตุ๊กขาวมาตัวละตุ๊กตีเราที่บ้านทำสิ่งนี้ แล้วเราดีๆเยี่ยมมากเนาะจ้าสาวตัวสุดาตัวเราไม่ใช่นายกูขมย้ากูเลยพยายามจ้อยตัวละจะมาเล่นขันเลยมาจ้องกันสักเด็กจ้องกันเลยจะรู้ว่าปังมาเลยขมย้าปังมาตัวอยู่ในสุโรปปังที่เป็นเชี่ยวรู้จะรู้เรื่องเสียวบ่าวีจะรู้เรื่องปังมาที่แพ้คันสกัดตัวชิมาอุเสียวบ่าวลุลุมาจ้องมาเลยอ่ะกูจะนิ่งเนาะคุณละเราชิมีอยู่มิวสิสักแค่หนึ่งเสียวบ่าวมาจ้องเลย ฉันก็ว่าพี่มาลงเนี่ยเปล่าพี่มาลงตัวมันชีพี่มาเชี่ยหาพี่มาเชี่ยหาของสิ่งในไรโดยยาเลยพี่สิบหกพยายามเขียนดูแลดันเองของสิ่งในไรโดยยาตอนนี้เอ้ยเอาพับอีโร่จะลองดีบัดดีมาเชื่อมที่ในกองขยะเลยเซตตรงเยอะจ้าเซตตรงเยอะจ้ารอตอนรู้ว่าพระมาอุสุนยังวันเนี่ยสัตว์เลยยังวันเนี่ยมีเราเนี่ย สอสอที่มาทำเองที่เราเนี่ยมาเราจีเจสิเวลูบิโรตัวตุจาร์เลยจะเกิดช่วยกันอย่างนี้ตรงนั้นมาทำด้วยอ๋อตัวไรกันเนาะโลกอันมาดูเรื่องสิเวลูเมย์พยายามที่จะที่มันจะดูอย่างนี้ตรงนั้นยาวไปอย่างนี้ตรงนั้นยาวไปเราสัตว์ชัดเรามุ่งเส้นยาวเรามุ่งเส้นมาอะไรมันช่วยให้เรามุ่งเส้นตรงนั้นมุ่งเส้นมันนี้เรามุ่งใส่เนี่ยอย่างนี้ตรงนั้นไปยังมันช่วยให้ดีสอดชัดจะเกิดช่วยกันมาที่ไหนชัด ที่ไหนสัตว์ตัวจะรู้พักกูจอบีรอพักกูจอบได้มาไม่ยุติไม่ยุ่งอ่ะใจกูล่ะใจกูยาวบีส่วนเนี่ยจะรู้ละยังไงสิ่งสั้น
แต่ว่ามีเป็ดนี่สําหรับตู้เนาะมีอ่ะผ่องไปแล้วไอ้เนี่ยไม่มีอ่ะเนาะไม่เยอะไม่เยอะแกอ่ะสุจอฉิเมสุแล้วล้ํามาชื่อสาวผัดเนาะญาณเล็บเป็นตู้18กิโลเมตรอ่ะ18กิโลเมตรมาเนี่ยญาณเล็บเป็นจอกตัวเลยญาณเล็บเป็นมาเต็มเลยสุเตียวมีเล็บเนี่ยจอกတော့အဲ့မှာလူတယောက်မိတယ်။ဒါလေးဒီနားမှာတဲဖို့ခန်းရှိတယ်လားလို့တရားရှိတယ်ခုကရှိတယ်ပါပါနဲ့ဘာမှလဲဆိုဆန်ဒေးမှာလေဆန်ဒေးဆိုတော့အဆန်ဒေးဆိုတော့တနင်္လာနေ့တဲဖို့ခန်းတော့မှာတရားရောင်းတယ်ဗျာခင်ကြီးတို့တော့တက်တယ်။သူတို့တွားပြီတော့ဘယ်ဟုတ်လဲဆန်ဒေးမဟုတ်ဆန်ချေဆန်ချေကိုသူတို့ကခရီးအများနားချလို့ခရီးအများလေဆန်ချေကိုဆန်ဒေးဖြစ်တဲ့တွားချတယ်။လေးယောက်ဆိုတော့ဆန်ဒေးနဲ့ကြားတယ်။ဘယ်ဟုတ်မှာမဟုတ်ဘယ်ဟုတ်ဆိုတော့သူတို့ကဆိုင်တော်လို့ဆိုင်ုံပြီးတော့ဆိုင်ုံပြီးတော့စံချေဦးပြီးတော့ဒီနားမှာစံတဲ့ဆိုဆိုင်ရှိတယ်စံတဲ့မရှိဘူးဒီစံချေပဲရှိတယ်အဲ့လိုစံတဲ့လို့ပြောရမလို့ဒီစံတဲ့ပဲအဲ့မှာညအေးကြညအေးကြကျေးဇူးတော်ကြောင်းဘယ်ခင်ချန်စဲလို့ချန်စီမယ်ဒီအဲ့ဒီတဲဟုတ်ခန်းပိုင်ရှင်ကတဲဟုတ်ခန်းသုံးခုပိုင်လေမှန်လေးပင်ပါတနည်းအားမှာတော့ခုအဲ့လာတော့ဘာမဲ့တော့တက်စီသားမရှိဘူးခင်ဗျားတို့ကတက်ချင်းပြီးစပင်းရက်ဖြစ်တော့ခန်းဝဲလက်ဖြစ်တော့တက်တယ်မှာမဟုတ်ဘူးလေဆိုတော့တို့ကလည်းတို့တော့တနာနေရစီထားအောင်ဆိုတော့တက်တယ်မှာမဟုတ်တက်တယ်မင်းရောတဲပါလားဆိုတော့ဘယ်တော့မှတနာမှာတော့ဒီလက်မှာတက်တော့ဘယ်လိုဖြစ်လဲလက်မှာတက်တော့လည်းဒီပြီကုန်ပြီဆိုတော့ဟိုးဘယ်မှာတဲပါလားလဲအပြက်ညမှာတို့ကိုယ်လည်းလိုက်ဖို့ပြည့်တယ်အဟုတ်ကဲဆိုတော့အပြက်ညကိုလိုက်သွားတဲ့ခါကျတော့ချန်ချန်စပယ်ရှယ်နဲ့တေးအဲ့မှာဆန်တီမဟုတ်လားဆန်တီပေါ့အဲ့မှာတဲကြညအေးလက်ပြန်လက်ဘိုးလေးပြီးတော့คนไหนรอดถ้าถ้าล่ะแล้วดูเนี่ยมันจะได้ซื้อเช่นนี้ซื้อเช่นนี้ตัวนั้นเอาอ่ะสร้างขึ้นไปแล้วตัวนั้นก็ปรับไปแล้วแล้วทีสร้างขึ้นหาบลูๆเนี่ยตั้งนี้ไม่รู้ตั้งนี้ไม่รู้ปรับไปแล้วทีนี้เสร็จแล้วตัวนั้นมาตั้งยาอะไรตัวนั้นพอตัวบลูสตาร์ทบังเลยซินะเอลิลูเจอได้ไม่พบเนาะทีนี้เสร็จแล้วประมาณตัวแล้วตัวนั้นจะแล้วคุณมอร์นิ่งเลยมีเวลามาเนี่ยมันได้ขึ้นมาซะแล้วถึงทันแล้วไม่รู้เลยเนาะအဲ့ဒါကျွန်တော်ကြည့်တော့အဲ့ဒါဘယ်လိုလဲပြောဟိုကကြောင်သွားပြီးတော့ဟဲလိုလို့ပြောပြီးတယ်ဟဲလိုဟဲလိုလို့တော့ပြောပြီးတော့ကျွန်တော်ဒေါက်တာဆန်ချီပါလေဟာတမင်းစင်းလို့ဒေါက်တာဆန်ချီဟာလားအဲ့ဒါတမင်းစင်းလို့ဘုံလားဒေါက်တာဆန်ဒီကျွန်တော်ဒေါက်တာဆန်လေးတော့ဒီတဲ့ခါအလုံးပိုင်ရှင်လေးဆိုဟုတ်ဟာလားသူကတော့စကားပြောတယ်စကားစပြောတော့အဥပ္ပယသူတို့တက်တူတူတက်ခဲလူတွေဖြစ်နေတယ်အရွယ်တူအကျွေတူယောဂတူစိတ်ဓာတ်တူသဘောဓာတ်တူဉာဏ်တူနောက်ဆုံးတော့လည်းစတဲ့ဖိတ်တော့လို့သူပဲသဘောရှိတယ်လူတွေပါတွေ့တယ်စကားစပြောတော့တော့ဘုဇောတနာတော့အိုးဒီမှမင်းအပြောတော့ဖယားခင်ရဲ့ဒီလိုပဲပြောမလဲဟာဖယားခင်ရဲ့ဒီလိုပဲပြောမလဲဟာသူ့ကိုကြည့်တော့သူ့ကျောင်းမှာကြည့်တော့ဖယားစင်ရှိတယ်ဒါပေမဲ့တော့ဖယားခင်ရဲ့လည်းပဲကြည့်မလဲဆိုဘယ်ခေါင်းမှာလဲဆိုကိုခရီးဟောလို့လာလို့အဲဟောမလို့ကျွန်တော်ခရီးမဟုတ်ဘူးဘောရောပါတာအဲ့ဒါရှင်ဘယ်လိုခရီးရဲ့ဘယ်လိုတည်းတယ်ကျွန်တော်ကတူတူတော့ခရီးနေလို့ဘောပေါင်းလာတယ်ကျန်းစားတော့ဘောအမြင်တရားတယ်နော်ဒီမှာတော့ဖက်ကပြည့်ရိုက်ထားတာလေကျွန်တော်နားလေပါလားဆိုတော့နားလေတော့ဆိုတော့နားလေတော့ကျွန်တော်ကျန်းစားရှင်းပြတာလေတော်တော်နားလေကျန်းစားတော့မဟုတ်လည်းဘောနားလေတယ်ဒါမှသိတဲ့ဘောနားလေတယ်သူ့ကိုလည်းဖက်ခရီးရဲ့ခရီးမဟုတ်ဘူးဆိုတော့တက်ချောက်စက်တည်းရှိတယ်အဲ့ဒါသူစနေတဲ့ဆရာဝန်သူလက်ဆရာဝန်ရှင်းပြနေတာဟာအောင်ဆရာကျွန်တော်ထွက်ချင်စိတ်တော်မျိုးအဲ့ဒီမှာမြင်ရပြန်လဲချင်တယ်သူစကားပြောချင်တော့ဒါစားပြောအမနောက်တော့ပြန်ထွက်တော့သူ့တော့နောက်တစ်ခေါက်ပြန်လာမယ်လို့ဆိုတော့ခဲ့တယ်စကားပြောမအောင်နဲ့ဟာအောင်မကောင်းနောက်ပြန်ထွက်ပြီးတော့မန်းလေးရဲ့ရောက်သွားတာတေဟုတ်နဲ့မိထနာမှာမူချုပ်ပြန်ဟာဟာမိထနာမူချုပ်တော့မိထနာပြန်ရဲပြန်တော့ကနောင်နေမန်းလေးရောက်တယ်မန်းလေးမှာမအိပ်ပဲနဲ့မိစာပြန်စင်လာလို့ဘယ်ဟုတ်လဲမန်းလေးမှာဝှချုပ်ပြတယ်နောင်လေးကြတော့မန်းလေးမှာဝန်သွားပထနေလို့တခုလုံးအပြစ်သွားတယ်တော့မန်းလေးမှာဖျားတဲ့စင်းလက်ပါတော့ဖျားပြီးတော့ရှိရနေရမန်းလေးမှာတနည်းဖျားခင်းရတယ်မန်းကိုရနေမှာမန်းလေးရတဲ့စတ်ထွက်လာတော့တောင်ကြီးကိုစတ်ထွက်လာတော့လမ်းပေးမှာကျွန်တော်တို့ဂျူတူကိုချိန်လိုက်တော့အဲ့ဒီဂျူတူကလေတောင်ကြီးတို့ဆိုတာကျွန်တော်ရှိတဲ့မှာလမ်းပေးတောင်ကြီးလမ်းခွဲတယ်ဟာဆိုတာနေပြဒီမှာဘာဘာဘာတောင်ချင်းလမ်းခွဲရှိတယ်ဟာဟုတ်လားလမ်းခွဲရှယ်တော့တည်တည်လမ်းတည်နေဒီအောင်ဘာလို့ဟုတ်တယ်ခါရုံမျိုးမျိုးတော့တောင်ချင်းတော့တောင်ချင်းလမ်းခွဲဟာသွားကြည့်မယ်ဆိုသွားကြည့်တော့ဘယ်ဟုတ်လဲဇော်ကြည့်လမ်းမှအကြည့်ဖြစ်တယ်လေတောင်ချင်းကိုသွားတယ်ရွာမန်းမန္တလေးရွာမန်းเนาะအ
อังบ้านจังจีร้านอยู่ที่นั่นตอนแรกก็เปลี่ยวเลยนะไอ้มาโรจีนามิมาดิสาตาวเรนียาเทพขันหรือโรเรนียาเราไปรอลุงใหญ่เด็กโรเรนียาที่ชื่อว่าโรทุมินซาว่าย่านนี้รู้จักขันจีพี่ตอนเดียวตัวเนี่ยแต่เนี่ยเรามาสินตัวอยู่ตัวเนี่ยก็สาวเลยแต่ช่วยมูช่วยเปลี่ยวสามีจ้ะอันเนี่ยพี่ว่านะจบีโอโอ้ตอนที่มันจะเป็นอังบานเย่เอ็มมาตัวว่าลูกยูชีเอ๋ปู่ลูกยูชีเอ๋นับเป็นยูโรตรงเลยมันทำอยู่แล้วนะปู่ได้ไปใช่ไหมเนี่ยตัวปีนี้ยังอยู่นะครับอะไรอย่างเงี้ยเราตอนนั้นปีนี้ยังอยู่นะครับแต่เป็นกุยามนานเนี่ยกุยามนานสมทีโรอันเนี่ยมาสองปีโรที่เป็นกุยามเนี่ยปีนี้เลยไม่ได้เป็นอังบานเลยสิปีนี้ปู่นี่เราอังบานปู่เราอังบานปู่นี่เลยอังบานเส้นใหม่ปีนี้เส้นใหม่นะอังบานมาตัวเองเนี่ยอังบานเรียกจังจีจังจีอันนี้เรียกอีตาญาอีตาเนี่ยกัลโลกัลโลอันนี้เรียกจังมุนสุดเส้นใหญ่จ้ะพี่ที่เข้ากับติงหันสัตว์ตายอดเลยสุดเช้าปีเดียวจะเก็บตัวได้ทำมาตัวที่เลยสุดคุณอาสกปรกเนี่ยแต่เราดูแก่ไหนตัวที่เช้าปีเนี่ยมันเลยอันนู้นเลยอันอุศังอันนู้นเลยตัวอันนู้นเราจีนเลยมันนั่นดีไหนงานไหนทำก็รู้จักรู้จักเนี่ยส่วนเด็กผู้ไหนเราคิดว่ารู้จักนั่นเราการิสุริเป็นการิจันโอเป็นรู้จิตใจเลยมันสั่นเป็นอย่างนี้จันโอเราเจ้าเราทับชอบเราจะว่าความสั่นเป็นสั่นเป็นสั่นเป็นยี่เนี่ยพิเศษอาทิตย์การิเล่ร่างมาดิกงการิสั่นเป็นการิเบ้ที่เราพิเศษพิเศษเลยอันนู้นตาลูกแล้วมาตอนที่เราเรียนสระคุณอะมีแต่เราจูนเรียนสระผมด้วยแต่เราสิกสูงจากผมต้องเป็นอะไรด้วยสิกสูงอย่างผมต้องเป็นอะไรสิกสูงอย่างผมต้องเป็นสิกสูงอย่างผมพิมพ์เป็นนะเป็นยามาเรียนสระที่เขาเชื่อสระเอ็มมาตอนที่เราเรียนสระพิจารณามาลีฮะมุ่ยยะตลอดมุ่ยพิมพ์เป็นเช่นนี้ตอนที่มุ่ยยะตลอดตลอดมุ่ยพิมพ์เป็นไงเด้นอกจากมวยยันเรื่องตัวเราตัวบัวอู่พิเศษเลยนอกจากตัวว่ามวยยันไม่มีอะไรที่เจ้าสาวพักให้ยังพักเชื่อซึ่งผมสาวเราสุดว่าลุลลี่เนี่ยยันเรื่องยามยังชีโร่เจ้าสาวอู่ตะเกียบพัดเราไปสู่ลุลลี่เนี่ยยามไม่รู้เจ้าสาวก็พยายามจะเข้าใจรู้ตั้งเช่นลักษณะตัวอยู่หันเนี่ยสวยขอเชื่อเราจะรู้จักเราตั้งเช่นลักษณะตัวอยู่หันเนี่ยมันตัวชิ้นอู่จะรู้จักหรอพี่ชายด้วยป้าตัวฉันเลยสิตามยาเราสมัยนี้อ่ะเฟซบุ๊กก็คุ้มมากันยี่เลยอะไรเราตอนนั้นเนี่ยโอ้ใส่เรื่องรู้มาติ้งแต่เมื่อจะรู้จังเนี่ยแบบช่วยเนี่ยดับผมก็ยาวสุดช่วยเนี่ยตัวอะไรพี่ชายมาแต่เมื่อวันนี้จะใช้มาตัวพี่ชายมาตัวสองจันทร์นักก็ช่วยด้านในช่วยเรื่องเดียวสิเลยจันทร์นักก็ด้านในช่วยเรื่องเดียวสิเลยนักพี่ชายมีตะเกียบที่เราไม่สวยยิ้มเช่นนี้เลยนอกจากจันทร์เย่เนาะอะไรอันนี้หากว่างาเราดีเลยจันทร์รู้เลยเนาะอาการเราเพี้ยนเดียวสิเลยกางเกงที่เราไม่สวยพี่สิเลยนอกจากจันทร์เย่พวกเราจะต้องชอบเช่นเราดีเลยตัวอันเดียจีซงตัวอันเดียปีเดตุตัวนับยังสิบีเปลี่ยนเสียบีเราจีดังจีดังไม่สวยยังจะเปลี่ยนยังพี่สิเลยแต่โน้ชิกาลำเป็ดดูเจ้าชิเดะกางเปียจะเสียยิ้มเช่นนี้เลยตัวเสียลำเป็ดดูเนี่ยเสียยิ้มเอากระพิ้วชัดดูเลยจะเปียยิ้มนอกกระด้านเนี่ยเขาดูเลยไม่สวยยิ้มตัวอายุดีเลยโอ้อายุยังมาโหดเลยตู้เต็มสิอ๋ออายุยังดีชอบเราดีนะเอ้าละตู้ลูกชิ้นอะไรเนี่ยยี่ตันลูกตันชิมิโร่ลูกชิ้นสิบเอาไม่สวยลูกชิ้นอะไรลูกสุดว่าเราทำได้ชัดว่าตอนนี้เราเรื่องสูลูกตัวนึงอ่ะแต่ยังไม่สิ้นเมนเน่ตุ้ยสิ้นมันเหรอข้ามองจีบเลยลูกมาพี่ไม่ทิ้งเมนเน่ตุ้ยสิ้นมันเหรอข้ามองจีบเลยพี่ชั้นนั้นพี่ชั้นนั้นไม่เหรอฉันเชื่อว่าพี่ชั้นนั้นตอนนั้นอารมณ์ห่ามันน่าขันตุ้ยมีมีนั้นจะเชื่อพังแล้วมันน่าขันพี่ชั้นนั้นได้พี่ชั้นนั้นได้มันน่าขันเชื่อจะเชื่อจูสุลาโอจูสุลาโอนาวิโรจะแก้ตบาวะใจ
那家伙的多少倍水咯？那看起来就输了咯。再来我，你把对面身体嘛抓住的。在哪里的好过？那我怪好的，那你也三个问多了，要么就好了去问多了，你也去问多了。文章多的，这种文章的碰上几个，这种没有地打三路，没有地打三。哎啦，没有地了，咱们大家有三米两皮头，咱们得钱，你们多去点干嘛的？三间到间房了，知道吗？这么一年没盈利的，三房到房，我们是咱们都是三房到房嘛。那为了下午你是咱们都是三间到间嘛。三方到帮阿龙啊，下午你是来的东西啊，三间到家了，啊，三间到家的阿龙啊，伢，啊，出门啊啥，那比如阿南啊啥，那比如三地人呢，三上来了三，其实对面还有，对面，阿南边产龙龙，那么人亲人十六块嘞，啊，菲律宾嘛是龙王西，菲律宾嘛亲人十六龙王西古，菲律宾嘛阿南多少天了边面十六。啊，那比如新南三个地区，菲律宾、亚美加那里呢，没水土的没有，出的湖北多，他们建的出，并建的出，俺们所出的，不管他们往出北多，啊，省内俺们都俺们，假如你们那个在罗，俺们那省都罗给拿来了，像住的那省那边水，南那边水，但你是没有啊，刚来的，好嘞，因大家跑我们身上了，人家没得听。下面嘛呢，比来比要牛吧，是不？哎嘛，这种啊，三欧就多了，六欧老多了嘞。哎，六股，当季嘛嘞，拍的；大罗嘛嘞，拍的；曼德里嘛嘞，拍的。啊，青木老浓绿，浓嘛青木老绿。三欧拍的呢，这种种的下来，大带山路的下着咯，没什么难的，没什么难的。哎嘛，大罗拍的嘞是不？就那反正，他给看到老家就抓来了，一月七，来，看困难嘞。那为了 a matter of directions 啊，就是说耶，乌地多，哎呀耶，地也困，他困难嘞。那那把刀嘛咯 ，good to great 都好嘞，努力下嘞，刚到哎呀，那来保障，不怕别的。说，刚到哎呀，阿罗哈就不怕死 ，good to great 说来说。只要多一下阿龙啊，更多人好，阿罗 ，good to great 才拍的。那为了 the eight habit and the sweet spot 才拍的，哎嘛，我讲说，如何的咯？不过嘛，过一下对的也好，年年里年喏，四大把些，一下打对的也好，差些的每年来没有，每年没有拿来的。从每年没拿拿来的干嘛？过一下对起来一下，他得了不了的话咯，对看你的题。三万年三万年的单单年单单年的对卡比的标准都有哪些时候卡比亚的那里有卡比罗哎他把乌江看一对面这个人家里江看一的生产年的生产地步他处理一样他请他就说都这样他说也漂亮那么爱国就说后来我哪里江沙拍的那种迷恋路的迷恋路来过的他把的有皮的不如不如拍下来，路边的看嘛，不要这个面都拍的。那边老公我拍的多，他公公拍爷的，你为啥帮侬路？这个，江山拍得到，你为啥帮了他们辛苦？哦，把一月春的拍下来，路边的看嘛咯，钢筋那样么啦，按着那个中网拍的，是不？钢筋那样么啦，出来一月春也，按着那个中网出来一月春的拍，漂亮的嘛就到。刚进亚青的路呢，安德烈就嘛走的路也老漂亮的嘛，漂亮的嘛在那安德烈我走出来。咱们培养青的路呢，多的路呢，安德烈路嘛走什么行？安德烈出来了，漂亮的嘛在伊，可乐带青，这漂亮的嘛不会，可乐带的路今年就没事，我带什么路？那么的呀，在路边嘛，路边养皮的，养皮大夫啊，他拍拍嘛，把人弄进去没事哦。他拍拍到把人弄放，人家今年出事了，该你们了。他拍拍到把我们进去没事，哎，那我们进去无损，他家里有地方，是不？偏皮的搬家了，因俺们嘛偏皮路呀嘞，因俺们进偏皮路呀，进来搞了因俺们路，因俺们路等看啥样了。
ကိုယ်နာမှာရံဖြစ်တော်သူကိုဖြန့်ဖြင်းမယ်ဆိုတာလည်းအရာကြီးမှာအင်အားမကျင်းအဲ့ရံဖြစ်တဲ့လူတွေကိုဘာကြောင့်ဖြစ်လဲဆိုတာသင်ခန်းစာယူခြင်းလေ့လာလို့ရတယ်ဆိုတော့လေ့လာတဲ့နေရာကြီးအားလုံးဟာသင်ခန်းစာတက်ဆုံးတယ်ဆိုတော့ဒီနေ့ဒီမှာနော်နံပါတ်1သခင်ခရစ်တော်လောကကိုချွတ်လာတာဟာတဲ့ညမစကားနဲ့တော့အားအမောဆက်တော့တယ်တရင်ကောင်းပေးဖို့ချွတ်လာတယ်လို့ပြောတယ်ကျွန်တော်ဒီခရစ်ယာန်တွေတရင်ကောင်းကိုလေဘာသာရေးတူးခေါ်တယ်ပါတယ်ဘာသာရေးချင်တယ်တရင်ကောင်းဘာသာရေးအဲ့ဒါကြတော့ကျွန်တော်ကလည်းချင်းချင်းကလေးနဲ့ကိုယ်အကြိုက်ရေးပလိုက်တရင်ကောင်းဆိုတာဘာသာရေးတော့အတင်းတော်တစ်ခုရဲ့ပိုင်ဆိုင်ပစ္စည်းဖြစ်သွားရင်အဲ့ဒီတရင်ကောင်းဟာတို့ရဲ့လူချင်းတို့တရင်ကောင်းဖြစ်သွားလို့တရင်ကောင်းဆိုတာလေလူသားအားလုံးကသဘောပေါက်တဲ့တရင်ကောင်းဖြစ်လို့ဆိုဒီမနေ့ဒီလိုလာတဲ့မှာကျွန်တော်ကိုဧည့်သည်များယူခင်ရတယ်ဧည့်သည်ရတော့ဘာမှမသားမလဲပေါ့ဒါမဲ့ကျွန်တော်ဧည့်သည်မဟုတ်တဲ့အင်ရှင်ရောဒီမနေ့ခမီးကြည့်မလားဆိုတဲ့စကားလုံးကြားလိုက်ရင်တရင်ကောင်းမလဲဟာဒါဆိုလို့ဒီတဆွာကိုဒီပတ်လုံးမှာဘုတ်တော်ဆရာတားကြသွားတယ်ကျွန်တော်ကြားတော့ဆင်ဒီပတ်လုံးဘုတ်တော်ဆရာကိုရှိရသလိုဒီလိုဘာသာချင်းလို့တရင်ကောင်းတယ်အဲ့ဒါတရင်ကောင်းတယ်ကျမ်းစာတကယ်ပြလိုက်တဲ့တရင်ကောင်းပြတယ်ကျွန်တော်တို့ကြတော့အဲ့ဒီတရင်ကောင်းကိုမကြည့်ပဲနဲ့ကျွန်တော်တို့အကြိုက်ဆုံးတော့ခဲ့တင်ချစ်တရင်ကောင်းဆိုပြီးတော့တခါလေခရစ်တော်ကားထဲမှာတည်ခံတဲ့ဟာကိုလက်ညှိုးတော့သူကျမ်းစာအားလုံးတရင်ကောင်းထဲမှာမချဲ့တော့ဘူးနဲ့ခရစ်တော်ကားထဲမှာတည်ခံတာတရင်ကောင်းတော့ထည့်လိုက်တော့ဒါတရင်ကောင်းထဲမှာအရေးကြီးဆုံးတရင်ကောင်းဖြစ်ဖြစ်မယ်ဒါမဲ့ကျမ်းစာအားလုံးတရင်ကောင်းနဲ့ဆိုတော့ကျွန်တော်တို့ကအဲ့ဒီကားလိုက်ကိုတရင်ကောင်းဖြစ်နေတော့တုံးလိုက်ပြီးတော့ကားလိုက်ဟောမှတရင်ကောင်းဖြစ်မယ်လို့ပြောလိုက်တဲ့အတွက်ကျွန်တော်ပတ်ဝန်းကျင်ရအားလုံးဟာခရီးရမပြောခရီးရမဟုတ်တဲ့လူဖြစ်ဖြတ်သားပုံလိုက်ရောတချို့ရတရားဟောတာကမှအကြအဆောင်တက်တာကမှဖြတ်နှမ်းနေတက်ချင်။နားတင်းတော့တက်ဖို့တော့မှ၆လနဲ့အောင်ချင်းလို့ဒါအများကြီး။ဒါရောဖြတ်နှမ်း။ဆိုတော့ခိတော်တော့ကောက်ချလာတယ်ခါလိုက်မှတည်တဲ့တရင်လာခုတော့ဘူး။လူသားအားလုံးတရင်ကောင်းတာပေါ့။ဆိုလူသားအားလုံးတရင်ကောင်းတာပေါ့ဆိုတော့ခါလိုက်မှတည်တဲ့ဟောတရင်ကောင်းလို့ချိန်ညာလိုက်တဲ့အတွက်အသေးတော်ဒီတော့မှ क्वे ပြားပြီးတော့ခုမတဲ့တဲ့အချိန်ရံဖြစ်တဲ့အချိန်မုန်းတဲ့အချိန်ဖြစ်သွားတယ်။ကျွန်တော်ချင်းတော်မှာဆိုရင်ရွာတရားမှာအင်ချီတရားရှိတယ်အင်းတော်ဆက်ပြီးပါရှိတယ်အဲ့ဒါအင်းတော်ဆက်ပြီးပါဆိုတာတို့တို့ကောင်းမှုကြည့်ဘူး။တချို့တွေကောင်းကားတယ်တချို့တွေကခဲ့တယ်ချင်းတို့တွေကစစ်တမ်းဆောင်တဲ့တချို့တွေကောင်းတာနော်။ကောင်းတဲ့အလုပ်လုပ်ချင်းဆိုတော့မတဲ့တော့ဘူး။အားလုံးကိုတရင်ကောင်းလို့ပြောပြတယ်တရင်ကောင်းလေးမှာကားတိုင်းတရင်ကောင်းရှိနေတာလည်းရတော့ဒါပေမဲ့ကားတိုင်းတစ်ခုတည်းကိုတရင်ကောင်းလို့ပြောရင်စစ်တမ်းဆောင်တာတရင်မဟုတ်တော့ဘူး။တည်တဲ့ဟာမဲ့တရင်ကောင်းဆိုပြီးပြန်ချတာတရင်ကောင်းတော့မှမပြောရတဲ့တခုနောက်ပြီးတော့ရှင်ပြန်ထပြောင်းပြီးတော့ဟိုခိတော်လောကကြီးကျော်လာကြောင်းရမှာလေရှင်မင်းဖြစ်ကိုကျော်လာတာကြံခဲ့အခုကျွန်တော်တို့ကားနဲ့တရင်ကောင်းတွေကခိတော်ရှင်မင်းဖြစ်တာလုံးဝလက်မခံတော့ဘူးခွတော်ကလည်းခိတော်ကိုလိုအပ်တဲ့နေရာတိုင်းမှာအခွင့်အရေးတောင်းလို့ရမယ်ကဲတင်ရှင်ဖြစ်နေလို့ချင်တယ်ကိုကြိုက်တယ်လို့ဖြတ်လန်းလိုက်မယ်ဖြတ်လန်းလိုက်တဲ့နေရာမှာဖြတ်လန်းတော့ဒုက္ခတော့တဲ့နေရာအားလုံးကဆူတောင်းလာတဲ့ခိတော်လာခဲ့မယ်ဆိုပြီးတော့ခိတော်ပါလေမေဂနိုင်မှာပြောမယ်ဆိုတော့အရေးပေါ်ကူညီတော့နိုင်မဝန်လို့ပြောရင်းကြရှင်မရင်ဖြစ်တဲ့အတွက်သူ့နာမည်သုံးလုံးနဲ့ကြီးမားသောအဖြစ်တည်းဖြစ်လာဆိုတော့မထားဘူးရှိတော့ဆိုတော့အခုဒီမှာခုဒီတစ်ခေါက်ရှမ်းပြည်ရတော့ခံပါလေရှမ်းပြည်မှာခုကျွန်တော်ကြည့်တာခရက်နဲ့စင်းရဲဆုံးဖြစ်သွားတယ်ရှမ်းပြည်မှာခရက်နဲ့စင်းရဲဆုံးဖြစ်သွားတယ်ဘာလို့လဲသူတို့တရင်ကောင်းတာကားတိုင်းတော့နဲ့ခြေလိုက်တော့ခရစ်တော်ရှင်ပြန်ထမြောက်ပြီးတော့ကောင်းကင်ရဲ့ရှင်ဘုရင်မြေကြီးရဲ့ရှင်ဘုရင်ဖြစ်တော်သူကတရင်ကောင်းဖြစ်နေမတဲ့တော့ဆိုတော့အခုကျွန်တော်တောင်ကြီးအခုဒီခေါက်က73ရက်ကြာတယ်73ရက်မှာဆိုတော့ဖြတ်တဲ့နေရာကြီးအားလုံးဟာခရစ်ယာန်မြောက်တဲ့နေရာဖြစ်နေခရစ်ယာန်မြောက်ခရစ်ယာန်မြောက်တဲ့ခါမှာကျွန်တော်အဲ့မှာဖြတ်တဲ့ခါမှာဘာသာပြန်လဲခရစ်တော်ဟာရှင်ဘုရင်ဖြစ်တဲ့ဆိုတော့လက်ခံပြီးတော့အခုဒေါက်တာဆန်ဒီကိုစကားပြောတော့သူကအော်လေသူကဖျားသခင်ရဲ့ဟန်သူတည်တယ်ဒါပေမဲ့ရိုက်တဲ့ဖျားသခင်ကဘာလို့ရိုက်ရတာလဲဆိုတော့သူမသိဘူးဖျားသခင်ကရိုက်သူဖြစ်တဲ့တည်တယ်ရှင်ဘုရင်ဖြစ်တဲ့သူမသိဘူးကျွန်တော်တို့ကဖျားသခင်ကိုလည်းရိုက်သူဖြစ်နေပဲတည်ပြီးတော့ရှင်ဘုရင်ဖြစ်နေမသိဘူးအဲ့ဒါပြရကြောက်ရွံ့အောင်ပြီးတော့ရှောင်ရမယ်ဖြစ်ပါဘူးရှင်ဘုရင်ဆိုတာလေသူရိုက်လာမယ်ရိုက်လာခဏထားလိုက်သူနာမတုံးလိုက်ရုံနဲ့ကပန်ရက်တန်ရှင်းစရာကျွန်တော်ရရဆက်ထွက်ပြီးတော့အောက်ဆက်ကောင်းတာပကိုးရောက်တော့ပကိုးမရောက်ခင်မှာမိုးရွာနေပြီ။ဒီပြန်ထားနေကျွန်တော်ရောက်တော့မိုးမရောက်
ဒီကြီးတာကိုသူတို့ဖြတ်တမ်းပြန်အောင်ခုနကလေးပဲနားမနေပဲနားမနေသူတို့ရှိတယ်ကျွန်တော်တို့ရှိမှမူအရွာကျွန်တော်တို့တော့မူအရွာကျွန်တော်မူရတော့ဘာမှမကြောက်အဲ့ဒါရှင်မယင်အဖြစ်နဲ့တုံးတဲ့လူလူကကျွန်တော်တို့ကြုံရမယ့်အရာကအမြင်ရတဲ့မှန်စာရှိတယ်ကျွန်တော်တို့ရှိကျွန်တော်အခု74ရက်သွားတဲ့ချိန်မှာဖတ်တော်ဘွားတွင်ပုံသွားပြီးတော့ခုဒီနေ့ဝါဖြတ်တဲ့အတွက်ဝါဖြတ်တော့ကြောင်းဝါစုကရက်60ဖြစ်သွားတဲ့အတွက်တက်ရက်ကကြာတဲ့တရင်ကျုပ်ကခုရက်30နောက်ကြတယ်ရက်30နောက်ကြတဲ့ခါမှာခုရက်တရင်ကျုပ်ဖြစ်ဖို့ခုနှစ်ရက်လို့မှခုမှန်ရရှိတော့မှန်ရရှိဒါမှမဟုတ်နိုင်ငံရဲ့ပညာရှင်ရဲ့ရာသီဥတုတုံးသက်ချက်ရဖိလစ်ပိုင်မှာကြတော့တနည်းတွင်မှမှန်တိုင်းဟာ55ချိန်လောက်ကြာเอมุนไนเอมุนไนบีมุนไนซีเนโดโดมุนไนเซตติมุนไนเซตละมามาปีติโลเซต1เซต2เซต3อะซูโดเปียฮะมุนไนตะคาจายิงอินเดียเยอุงเป็ดเยเจอจิเมฟลูริยา3ลีนาเนปะสันชาบิโลซอดเดอิงโกตะญะมุนไนจาละเนเป็ดเดโซโรไคมาไคมาฟลูริยา3ลีนาเนเนาะစက်တဲ့ဘင်းဒီနဲ့ပစ္စည်းတင်းလမ်းမှာမော်တော်ပြေလို့ဖြစ်တိုက်ကျန်တဲ့အလုံးပတ်စံကောက်အိမ်မှာထားတညမုံနဲ့တက်လာတဲ့ပစ္စည်းတွေခိုက်လာမခိုက်ဘူးဒါမဲ့အခုဖိလစ်ပင်မှာအဲ့တော့မုံနိုင်ချက်မုံနိုင်ချက်ပါလေနဲ့ခုဖျားသခင်တခင်ခရစ်တော်ရှင်မယင်ဖြစ်တဲ့တရင်ကောင်းကင်တဲ့လူကြီးခရစ်တော်နာမနဲ့အမိပြီးအဲ့မုံစွန်းလာပြီးအဲ့လူငယ်ကြီးအိမ်မပြတ်ဘူးတကယ်လည်းတရင်ခရစ်တော်ရဲ့ရှင်မြင်ခြင်းနဲ့တကယ်လည်းခံရတဲ့ဘုဆုမကြီးလည်းခံတယ်။ဟုတ်။ဒုက္ခတွေလည်းခံတယ်။ပတ်စံရှာတတ်တဲ့လူတွေလည်းခံတယ်။ဘာဖြစ်ဆိုငွေဟာတဲ့ဖြက်လာအားလုံးရဲ့အဲ့တဲ့ငွေဟာဖြက်လာအားလုံးရဲ့အဲ့တဲ့ဆိုဖြက်လာအားလုံးကငွေကိုယာယီအဲ့ခံတာ။တကယ်လည်းအဲ့ဖြက်လာအားလုံးကပြန်ထွက်ပါလေ။So, ဒီမှာခရစ်တော်ထွက်လာတဲ့တရင်ကောင်းပါလေ I must preach the good news of the kingdom of God to the other towns and because that is why I was sent ရှင်လုကာခန်းကြီးလေးအငယ်လေးစတုံးမှာတခင်ခရစ်တော်ကအဖေကစတော့လောကကိုဆီထွက်တာဟာတဲ့လူသားအားလုံးကိုဖခင်တခင်နိုင်ငံတော်တရင်ကောင်းပေးဖို့ဆီထွက်တာဒီစံကားတိုင်းတရင်ဆိုတခုလို့ပြောတယ်ကားတိုင်းဟာအပြစ်ကြွေဆက်ပေးတယ်ညကားလိုက်မှသူရှင်ရင်ခက်မခံသည်ကားလိုက်ဟာအပြစ်အလုံးကျွေးဆက်ပြေးတဲ့နေရာကျွန်တော်ရဲ့အပြစ်ကျွေးတဲ့အလုံးဆက်ပြေးတဲ့နေရာကျွန်တော်အပြစ်ကိုတန်ရှင်းစေတဲ့နေရာပဲရှိနေတယ်တုံးရပြန်ချပြေးတော့မှဖယောင်းကင်နိုင်ငံတို့ရက်40ကြီးညာလေကြီးညာပြီးတော့ကောင်းရင်တက်ပြီးတော့ပင်တီကုတ်တွေမြေမှာသူကနိုင်ငံတော်ကြီးညာဆိုပင်တီကုတ်တွေမှာကြီးညာပြီးတော့မှဖယောင်းကင်နိုင်ငံတို့ကောင်းကင်မှာအလိုတော်ပြည့်စုံတဲ့တိုင်မြေကြီးမှာပြည့်စုံမှုတွေနိုင်မှာကြီးများလေကျွန်တော်တို့သွားလာတဲ့နေရာတွေအလောင်းငွေကင်ပြီးသွားတာတဲ့ရှင်ပင်တကယ်လို့နာမကိုခိုင်ပြီးသွားတာအစပေါင်းတန်ပေါင်းများစွာကြီးရယ်ဒါမဲ့လူကြီးကအဲ့လိုမျိုးကျွန်တော်တို့အိမ်ကြီးကထိုင်တာမှလေငွေကင်ပြီးတာလို့ယူရဖြစ်နေကျွန်တော်စင်အောင်လာလေဒီလောက်အောင်ပဲကိုတည်ဆောင်ရအောင်လူရဲ့ငွေကင်တဲ့ဒါလို့ချင်းလူများရှိကျွန်တော်မှမမရှိဘူးပြောရင်တို့ကမယုံဘူးပါတော့ပါမှာပါဘာပါတော့ပါလာဘောတစ်ချက်တစ်ချက်တော့ပါလာဘောမပါဘူးလို့မဟုတ်ဘူးလေဒါမဲ့စီးပွားရေးကမှတော့ခိုင်မှန်းခိုင်တာဆိုတော့လူရည်ကငွေကြိုင်တဲ့လူကိုညှော်ပြီးတော့ရှင်မင်းနာမည်ကြိုင်တဲ့လူကိုညှော်တဲ့တွေ့အစွမ်းတကူကြီးအားလုံးဆုံဆုံပါဘူးအသာဆုံဆုံပါကျွန်တော်ကမိုးရော်ပါပဲမိုးရော်တယ်မိုးမရော်လည်းတော့မရော်เออเอาหมูนี่ตัวรู้อย่างล่ะไม่เอาเออหมูเนี่ยหมูใต้จาไปแล้วใครจะสั่งตะคาฮักคันเนี่ยพลันเนี่ยกรีนุจ้ํามาก้าหมอบเลยตัวรู้ก้าหมอบมองเนี่ยตัวจะมองหรอป่าวหรอเยเยตะคาหมูอ่ะจนเราเตือนเสียมันเลยไม่รู้มาหมอบอยู่แล้วก็ก้าหมอบอยู่ด้วยสรแล้วจนเราก็สรขะยะติชินน่ะติชินน่ะสรชี้แจงโอ้ yes ครับมาได้เนี่ยทีนี้ตัวเพลงอยู่เนี่ยตัวจะทําบุญเนี่ยติชินน่ะติชินน่ะแล้วบ่ขันอ่ะกามขันบ่มาขันติชินน่ะพี่เราจะเอาชื่อติชินน่ะตัวแล้วก
刚好就是嘛，第一年叫我们那，第一年叫我们那都看上六千嘛，哎，结果就两百多的嘛，对齐了。这路刚好了的，这个比东亚这边价多也阿龙对嘛，哎喽，不要跟我们价开面的，比东亚面的照这么价开面，这边比你嘛家里有偏门开面哦，这路阿龙偏门。阿龙，上来哟！啊，去看下没有？有第二位那里嘛的姑娘啊，看你啥的年龄有，报告没有？清楚？看你啥的路呗，不要讲对对出看的，那不要帮忙哦，报喜啥的路，报喜有顺的比我，不是的嘛，讲的，有啥子嘛刚好不？你讲顺的，你讲不是的嘛？哎，要嘛去看去。路上来哟，去看没修的，都是看的，还是看我啊？没有对钱了，在那边要不都加税，都加税的。啊，好啦，第那年嘛，那三个月多出来的，是不？三个月薪。培养天吧，弄来的时候，什么没怎么教。怎么过了？怎么你家里不吃什么的？是不？啊呢，家里要不要的？怎么啊？半年多了，哦，好啦，是不？半年多呢。对耶，阿米也忙啊，在那来找你就等于是那什么，阿叻，哦，都有地的啦，有出都有有多，那在那米也忙哩，在那米也苦哩，在那米也苦尽哩，阿在那来找你就等于钱哩，啊，好啦，哎，阿叻，他看嘞，老板在多，在那都牛皮多，阿米也送出，你阿里边，阿木龙阿不想出，阿木牛皮没，说干，我们看的，我们贵，实在我们得到，没得表面嘛，那个，我那表面。妈妈事业单位，哎，哦，发展业务，那你不然你干什么？肯定挺忙啊，老妈妈事业单位。妈妈事业的忙啊，老母啊，母啊，这种事业多嘞，这种多嘞，母啊，水多嘞，水多，那看，那我别来干了，啊，那呢，这种那个来的便宜的，哎，有啊，便宜的，不容易啊，是吧？一直等到啊，这个是到了你心里啊。下班他妈在那边，他妈是当领导的，下班了都弄出从不就又要没啊？刚来的来看，是不是？哎，都有来打开，啊那，我这种老来打不了，你看你老板不？你看你，啊那可以啊。下班，啊那，肯定什么耽误了的，他干嘛要跑是不？我那就是我睡，干都干不出嘛的，哎，他们原来弄耽误了是不？啊，都还没耽误，怎么他们原来又干的工作你也别的，来干的了，不弄来。啊，对啊，把别人当来说，怎么个？他那我们要黑，要那么要那个，是吧？啊，对啊，当然人家的尊重你，少当来把啦，不是当么来的？我，没有那种叫来说，要哪里啊？我没有表面的情感，我当我不会啊，我都是带有点心嘛，我。所以，我想看的，我，这种哪方面要？这种我们没收黑的，那反正来一个就叫了，但没有那么心寒苦的，只要把这一当来，哎呦，这种技巧，我有这个人，我。老板来，三阿伯过来来，都是农民的，是吧？我三阿伯过来来了，三阿伯，阿伯说，三阿伯过来来，我来来了，阿伯把你干嘛喽？说，三阿伯把你撸来了，陪阿大的，那嘛那嘛陪阿大的，对吧？肯定要陪阿大的，干你那陪阿的命的，三阿伯我没来呢，我这三阿伯我，真的啊，陪阿去那没动呢，我俺爹他们那么动呢，陪阿去开呢，我。俺爹当了，不要都给你摸，老一看，不要看嘞，多看了，俺表是没有看了喽，就那么看哦，那我那没别的，哇，不要给看到都要不要听得见的，都那没有，都那没别的，都也，俺们都不会呀，我打听，说，就那来了，你来这边啥的，你要来哪里？来了喽，这边啥的？他们啥来什么玩意哦？王塑料，哎，塑料阿罗么多来了，木啊，没有那块来了，还不错。你脚大一点，啊，我可能没有那块来，木地多没得，你看，哎，多嘞，怎么多嘞？怎么说啊？没变，喏，没木，是吧？看呢，变缺了不？变缺了，怎么木工没变变的？怎么说西方有人用，南方有人用，怎么说南方没用的？是吧？格里没有进步啊，这路新发展，格里没进步啊。格里没有了，而且俺们这边，怎么的？电话加不了，你说电话没加不的，不如还是加得上？怎么了啊嘞？我一般技术，亲自干的不？
看看到看一眼公路边路家务表的啊啊啊咯，也是老安静，那都是什么人？只有这路看到咯，俺这路啊，也出名老安静。这路的看到的很看到我们看，南阳路的人刚下，什么人南阳路东边路没对呀？南阳路的人刚下，他看看到哈，刚边边什么人，年纪什么人，他没有看到人。那哪哪边对了路都偏阿龙啊？去看的路到底说，这路看到哪哪东边路啊没对人，他讲偏对了不？俺是谁呢？这路在哪找你我的朋友？阿路罗在哪方面？在哪找你偏南？阿路罗在找你上哪去？所以你阿拉就问他朋友的。所以嘛，阿拉把那想的 a matter of direction 的，你就搞相片的多了干嘛？相片的嘛，现在都用几度，要不用在空气的干嘛？都也 direction 不？都也几月前的搬来哈？每样户的传达不行，所以每样户的传达不如几月传达干嘛？都每样的这个传达的，但是都谁说不上公平的了？他不然都要搬迁知道不？百姓是属于非百姓的心嘛？我看，那咩苦你嘛吧的 ？We the people of the kingdom of God receive Jesus Christ as our Savior as well as our King。这个路，你那样路，不要去那样路，那都没人家路，都很苦路。该点心，偏得得，苦点好过点，心面偏得来看嘞。The direction of the motive is not only to meet the Savior and the King, but also to obey Him as the King. The rule is, since the Master is not alone, can you check alone? Who shall who alone? Ha, who may ye? Alone, then who shall who? Who may you not come? But not see it. Then you have got a little time, ma.在南北亚没有，是不叫了？福建是不叫了？咱们或者北亚都看嘛，都是也西门平代么？东也都是在南北的代嘛？怎么看看他哪一家的？他哪一家到北平亚的？没识不着，去哪来的？咱们北亚天都来不的，北亚天怎么他哪一边分丢？他哪一边都忘了？他哪一边分丢？他哪一边都忘了？哎啦，我北亚分丢了，管理员你南方送来到一个东哪一家，你哪一家到路上找不是？真的那一点把平安，三百三百多，真的那一点道理，说点出来。咱们后头人点出来，把人家来说，说那那一点对平安的偏嘛 ，impact 出来 ，impact 出来说，那那老的人老了，可能是个龙天平安，结婚。说路里啊，那那老的话，是个龙天的孩子，我都记得干嘛？啊，我不要。这种按我的话来说，当今有的没有那种小的兄弟，一代没有那种小的兄弟，这种呢，对的路里阿龙肯定放心，肯定安的。哎，路里阿龙啊，路康皮我都拿去参加，打康家。这种对的，肯定人家年数里面对的，都拢加了。你管得过微博了吗？你新郎跟帮人家耍的玩的。打开的路费，哎，那把票嘞，开到新民平台，明年还有新民平台。到了个路苗的苗阿古米亚路，七年的苦阿古米亚路，这个不查阿古米亚路的那个啦，路来来看嘛，一时啊路唔好咯。哎，那我们那把票困难嘞，哎，那啥，怕大家特给哎嘛，你的钱嘛，可多嘛。你阿伊个钱嘛，拍的少个，打带上两弄，少拍比较 ，refer 少弄是多嘞 ，refer 少少。把标准来说嘛，啊 ，hedgehog concept，hedgehog concept 是话是说，哇，偏偏那，那不 hedgehog 是什么路？把人流入，啊，流入，偏都流入过，偏路偏为了没偏，嘿嘿嘿，对吧？你都归来人的叫开路出来的，阿姨看你啊，妈妈的，哎，丁古杰，哎，好的，丁古杰，到了南端人就到了，咱们这后边就归不来人，阿哥龙马到的，
พี่น้องมากันบุญยามชีโร่ผมมาตัวโบลูรูปตัวเราแต่เฮ็ดซ้ำเลยพี่แอนพี่แอนบอกมีคุยมีคุยเฮ็ดซ้ำเลยมีคุยอยู่อเมริกามาตัววิ่งยิงพักกินยาดีด่าได้ขามาแต่รู้เนี่ยมันเยอะเลยสมมติว่าไอ้เฮ็ดซ้ำผมจะทำดีด่าเลยรอดีด่าได้ขามามีคุยได้ดีด่าได้ขามาเลยแต่รู้มีคุยกันเลยดีด่าตามยาเลยนี่เรื่องต้องส่งเลยดูตาของเราขั้นจากมุมดีเลยเจ็บโอกาสนี่เนาะเหยียบโอกาสนี่เนาะมีโอกาสนี่มีความคงที่ได้คงที่ถ้ามีความติดอ่ะตาอาญาลงไปแล้วจ้วนน่ะตาอาญาลงเลยนัวตะกองมีความใส่กองมาไว้ได้อันนัวไม่รู้หรอกส่วนมีความติดอ่ะตาอาญาลงเลยนั่นไม่รู้ปานไหนตาอาญาลงเลยดังแม้ฮัทชับจะหรอติดอ่ะมันยังอายุทุกข์ไปใส่ได้เลยเอออายุทุกข์ไปใส่ก็คือรู้ตื่นนาลุเรลุยาตอตาลุยามีคุยมาไหนนาไอ้เฮ็ดชอบไปชิเลยเฮ็ดชอบมีคุยประหมไหนมีคุยเฮ็ดชอบทำมีสื่อเลยเฮ็ดชอบตาคุยก็เลยมีอยู่มีมาปลุกมาตัวลุลุยาลุเออเนี่ยเฮ็ดชอบกับลุบินเลยส่งมีคุยปัญญาอารมณ์ฮะชาเตพเตลุเตไคเตมีนั่นที่ปัญญาอารมณ์ฮะแต่อ้าก้องมีไหมเฮ็ดชอบกับเราไม่ได้นอกสมมาเราเลยเฮ็ดชอบกับเองก้องอยากก้องในนี้อะไรมีคุยกับเองก้องอยากก้องในนี้อะถ้าดูตัวพี่ว่าดูเลยเฮ็ดชอบกันใช่ไหมเลย the simplicity within the three circles จะรู้บอกว่ามาเลยยูยูตาตานี่เรื่องรู้ไม่ต้องคำที่อะไรสักตัวจบแล้วนั่นมันติด what you นั่นมันติดอะ what you can be the best in the world at.ยูยูตาตาเดชเรียนรู้ยากเลยกบังมาตัวเตนียามาคอนซูมชิตอะไรเตนียายามากบังพอมาเตนียายามาคอนซูมชิตอะไรสอดจันรู้จักหรอนัวดูเนาะจุ้ยดูเนียนดูเฟซบุ๊กเวทีบีดูพอมาหัวพิษเดือดพอมาเลพี่ย้อมมาไก่ตัวเดียวมาคนยาย้อมมาไก่ตัวเดียวมาเด็กสุดๆไก่ตัวเดียวมีพอมาแบบเด็กพังคุยย้อมมาไก่ตัวเดียวพอมาน้ำมือไก่ตัวเดียวลุยไก่เดียวเนี่ยเล่นพี่จะลุยยาหุยเชียเลยจะกูบอก heads up คอนเซ็ปต์มาเลย number three what you can be the best in the world กับป้าปอมาคอนเซ็ปต์พี่ละ heads up กับกับป้าปอมามีคุยพันธุ์ตัวนี้อะไรนี่ที่สุดเอ็งมาไปดูมาแต่งตัวนี้เป็ดตากองมา heads up แต่งตัวนี้เลยจะได้รู้ตาลงมาพัฒนาปีเด็กพัฒนาปีท้ายเลย lesson ได้มาเลยกับป้าปอมาคอนเซ็ปต์ลงในมือตัวคุณปีท้ายสุดว่าเราจะเรียนสิ่งที่เขาสอนพี่เนี่ยเชื่อลูกเขาสอนพี่เนี่ยแล้วบอกลูกลูกคุณยังไม่มาเขาสอนตอนนี้มาเข้ามาเขาสอนพี่เนี่ยเรื่องที่เลสังพีทัลเอ้ยเลสังพีทัลเราจะรู้ว่าต้องขยันเอล่ะให้ชอบกับต้องขยันเลย What you can be the best in the world พยายามพีเดียร์มาจะมาเอาอะไรตัวขนาดพีเดียร์number 1 mind box sit ပြီးတယ် number 2 heart box ဖလုံးပြီးတယ် number 3 ဝိညာဉ်ပြီးတယ်အခုတောင်ကြီးပဲမှာတော့ကျွန်တော်သိသွားပါတယ်ယုံကြည်သူမဟုတ်တဲ့လူတွေကတော့ဝိညာဉ်သိစိတ်မစားဟဲ့သိစိတ်မစားဒါမဲ့ခုကျွန်တော်တို့ကတော့ဝိညာဉ်စိတ်မစားပြန်ဆိုတော့ခန္ဓာကိုစိတ်မစားပြန်တို့ယုံကြည်လူကခန္ဓာကိုလေသင်ချောင်းရောက်နေဟာပဲပျက်စီးနေလို့ဆိုတော့လေ့လို့ရှုပဲတော့ဒါအားနဲ့ချက်တယ်ဆိုတော့အဲ့လက်ဆောင်ကဘာမှအကောင်းဆုံးဖြစ်နိုင်မယ့်နေရာရှိတယ်အဲ့ဒါအဲ့နေရာမှာဘတ်တော်မပြိုင်လို့မရတဲ့ချိကွာချွန်ချင်တယ်အဲ့ဒါရှိတယ်နံပါတ်1 what drives your economic engine တင်းရဲ့အထဲမှာအချင်းအများဆုံးဆောင်မှုရဲ့အရာရှိတယ်မိမိအထဲမှာမိမိအထဲမှာအချင်းအများဆုံးဆောင်မှုရဲ့အရာဟာတဲ့အဲ့ဒါဖျက်ပြီးပြည့်ရဲ့ဆောင်တယ်ကျွန်တော်ဆိုရင်အဲ့လေလူတွေဘယ်လိုစာတင်ပြီးလဲဆိုတော့စိတ်မစားဘူး။ထိုင်လက်လူတွေတင်ပြီးဆိုစမ်းပတ်စံဘယ်တော့ရမယ်ဆိုတော့ဘာသာစိတ်မစားဘူး။အခုလေဒီမှာအဲ့ဒီလေဒီအစီအတာတွေဘယ်လိုစာတင်ပြီးလဲအဲ့ဒါစိတ်မစားဘူး။သူတို့တော့တော့ကပြင်းနေမှာမပြင်းတော့ဘာသာမစင်စားဘူး။နေပေါင်း30ပြင်းမှာ။အခုဒီမှာညာနေပေါင်း30ပြင်းဝင်ရှစ်လာတယ်လို့ရတယ်။ရှစ်လာတယ်လို့။နေပေါင်း30ပြင်းမှာကျောင်းသားကျောင်းဆရာကျောင်းသားကဘယ်လိုဒီမှာဆိုတော့ဘာသာမစင်စားဘူး။အတင်းတော့လည်းဆက်ပြီးတော့ရမယ်ဆိုတော့ခါမှစဉ်းစားဘူးဘယ်သူကကျွန်တော်အရှုချက်လို့ဆိုတော့ခါမှစဉ်းစားဘူးဒီကလူတွေကိုပတ်တူတင်ပြီးလဲဆိုတော့ခုပဲစဉ်းစားဆိုတော့ကတော့မှအကောင်းဆုံးဖြစ်မှာဖြစ်မှာဟုတ်တယ်
เดนี่ยเออเราบอกอเมริกันจำนาก็ติดไม่ได้ที่นอกผมจำนาติดไม่ได้มาของสังคมแล้วก็มูลเดียดูเดนี่ยเออเราบอกเลย what drives your economic engine เออเราบอกเพื่อนว่ามีมีเนี่ยเอี่ยเลยนี่เลยทายเลยทำไมสายเลยสิ่งที่มันชี้เดี๋ยวหาพยายามปีเดียกางจีเบย์ทำไมเนี่ยนั่นมันต้อง whatYou are deeply passionate about. Every year, got the look in the same six some kilos in it. Ah, number two. The don't kuha can you see it? Last assassin movie. Come on, my council to buy. So, that who the camera last on Saudi. That's a total limited account to. So, well, that's a total. The camera of the other one, that's a long to.ชาวบ้านว่าคุณยิ่งดังเลยแต่ทำไมคุณยิ่งดังดังที่มาสาธิตนะคุณที่ปองตงเสียสาธิตนะแต่ข้ามาสาธิตนะแต่ชาวบ้านข้ามไม่ได้ทำไมเอริตงคู่อ่ะภาษีเอร่าเป็นรูปตัวยาละเดือดมีรูสีจะมาตัวยาละท้องดิพี่อาจจะพี่ได้เอาดูแลจะพี่อะไรจะรู้ว่าเอาสิมุนสารุดิสิมุนสารุพระฤาษีมุนสาเลยโซพยาธิแกนุโรไลน่าชินเดสิมชินแล้วก็สิมุนสาพยาธิแกนุโรไลน่าชินเดสิจันนวาเนี่ยเราพยาธิโรไลน่าชินเดสิติมันดีละติมจะท่องกูอยากคุณเส้นคุณมาดูดีอะไรแบบมวยพ่อพยาธิแกดิฉันก็เลยไอ้เรามาติมดีเลยว่าเขาหนียาวูเลยติมยาวเขาหนียาวมาติเชื่อแล้วกันเลยยังไม่ได้ตัวได้ยังคงมุ่งยาตัวจะไปมาเลยไอ้พระคันยิ่งเงี้ยสิสิ่งเราพยาธิโตเงี้ยเสร็จช่องตามพยาธิแกนุตาอยู่ชิดาเราจะอุดีเราตาเราไปเราบุรีเราชิดเลยเราก้าวมาสู่ตรงนั้นว่าถ้าเกิดตาเราชิดสักคงติดยึดอยู่ไปเลยเขามีย่างเป็นบางยี่มเลยเอพักขันที่เห็นเยสิเราชิดเราต้องเก่งชิดตัวใหญ่ตีนจูซาทุยมุลอะไรเนี่ยส่วนคนเส้นที่การเราคู่เส้นที่ที่นี่นั่นเสพชะตานาดีบ้าทุกคนมากับมาไกลมาไกลด้วยนะเขาเลยพยายามกระดิ่งตีมีโลเนาะไอจีอะไรขับไปผิวสวยนะกว่าขับไปผิวยาจีนตัวเป็นอะไรมาผิวขาวอย่างนี้เนาะน้องเพื่อนมันเล็กเพื่อนมันตัวชิ้นเล็กน้องเป็นวอลุ่มกันเนี่ยโตเลยตัวกันน้องน้องสมัครชิ้นเดียวเป็นมาเป็นตัวเล็กตัวเล็กมาเอามือเลยเอาแต่เงี้ยชิ้นเนี่ยเย็ดตัวเล็กตัวใหญ่เลยตัวตัวเล็กแต่เนี่ยเราไม่เปลี่ยนส่วนตัวเนี้ยน้องไล่ดีดีกูเย่แบบเช่นเลยฮัลโหลน้าจะพี่พี่เนี่ยอาเนลี่ไอ้ลูกเนี่ยเป็นที่ปองเสกส่วนทั้งกูอ่ะกูเซ็นที่จะมาเล่นคาร์โน่เป็นมาเล่นมาเต็งตัวทั้งตัวเลยมาสันดาปีอาส่งลูกพี่ชิ้นเดียวปีอาส่งลูกพี่เราเอ้ยผมเลยตัวงาคนนี้เนี่ยไม่ได้ยับยั้งไม่ได้เบรคไม่ได้ยับตัวงาคนนี้เนี่ยไม่ได้ยับเราจะมาเชื่อเราถ้ามาเชื่อเราตัวงาคนนี้ไม่ได้เราชิมามูสุบิโร่กูบอกเลยว่าตัวงาคนนี้เราไม่ได้ยับยั้งมูยาเลยมั้งอุจจาระสมิโร่ไม่ได้ยับเลยสุดท้ายแบบเด็กติงนั้นสารพิษเด็กแต่อาจูอาจูพิษหลังต้องเช็ดเอาเลยสุดท้ายมาคุเซฟิลิปปินส์ยามากูเรียนได้ดีมากได้ยินตัวตัวปกนี้แล้วฉันรู้ว่าเรื่องที่เราเสียชีวิตจากนี้แต่คิดคิดดูเลยสุดท้ายแต่คิดคิดดูจากนี้ดูเลยเป็นสิ่งที่มาเราเลยอารมณ์ตัวมันเป็นสิ่งสำคัญฉันทำมาสิ่งผู้สูงเลยฉันรู้ต้องมาคุยรู้สิ่งเลยต้องมาคุยตัวพี่ต้องมาคุยเลยว่ายันนี่อินเดียขันนี่สุดท้ายเนี่ยคุณเราจะเอาอินเดียนั่นไปยันนี่ยังลงดาวน์อยู่ดีถ้าคิดเราจะยังลงสองปีอ่ะยังลงดาวน์อยู่เป็นต่อแต่คุณเราจะไปยังไง so.ฉันรู้ก่อนอีสิอินเดียมีเอเมคิดว่าที่นี่ลงสองปีเอเมนาวิโรต้องมาด้วยแล้วกูจะต้องได้แล้วมันจะสุดยอดของเพื่อนไปยันดูเรื่องมังทุบไปลุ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 ฉันฉันตาตาตัววิโรต้องมาลุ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 ฉันตาลุลุเนี่ยมาลุลุลุฉันตาเปลี่ยนยาบุบไปเอ้ฉันรู้ตัวของมันแค่ไหนฉันรู้ก่อนชิมยิ้มฮะที่วิโรตัวอารมณ์ส่งจังไหนเสียวที่วิโรชิมยิ้มลมที่มันมาพูดเรื่องมาใจดูใครเนี่ยมันเริ่มเปลี่ยนเพื่อที่มันชิวแล้วจนเราเนี่ยเราสับเจ้าตัวเนาะปัญญาลูกจนเราไอ้ติ่งจิตติ่งใจเนี่ยติ่งอะไรเหรอใช่ไหมยินยูเรียนในงานมาลินที่ตอนนี้เราขาดจะมาใช่ไหมยูตัดที่เราเนี่ยมันในงานใช่ไหมมันชิวเลยยูเรียนในงานมาลินที่ตอนนี้ก็ยูเรียนเปลี่ยนยันนี่ช่องไหนทุบเดินไปเดินลงเดินไปเดินลงเดินไปปัญญาเลยฮะสรุปแล้วมันเลยใช่ไหมยูดีตัวซะชอบเรียนเลยมาจากอารมณ์ไม่ได้ก้าวไปย้อนก้าวมาแล้วภาษาอะไรก็ยังไม่เรียนมาช่างไหนดีมาอารมณ์มาชิมิโอ้ดีด้วยอยู่ได้ไหมอยู่สวัสดีครับ
那钱比嘛，那屁股大。心没有那样大，阿龙啊，要得你啊，那龙，没得抢来，也抢来，你丢啊。这种地方呢，嘛，这个都这都啊，有心经营的，有心的太空太没有，啊，有心的是，不噜噜噜，爸爸不急，爸爸，比如那都出来呀，他出来都差不多，都是他，他想那个都那个闯闯不行。大家都比大，都比都比那个了，阿龙都人工看表，后来比大呢，看那个太空那边人差不多。这种这种哪里嘛的？你们那安南我离比外面离三十公里，地到地的，但没地方的居民。有人嘛叫咯，我你吃啥？对呀。有人那个嘛，吃啥什么啥不对呀？我这里阿龙那么对呀？啊，那我这边都弄了，但新民也地的。新民都弄不对呀，平常不的。新民啊，阿给阿龙不对了，到底不对，没有把大家一路叫过来，好。新民人家不安的嘛，天朝比较开朗好，都不弄哪里安的米咯，穿哪套？是真没当的。那不要，就是把俺爷们嘛，不用为的。哦。这老爷们嘛，俺爷，他们要再来伢子，南边嘛是的，喏，他们就拿红纱不上比上路。这老老爷们，老起码娘嘛的，最多没得娘嘛，这幺龙伢龙，这亲属到位了，三家的，那边屋里都摆哪？把三个伢龙啊，摆哪？哎，都三家了。这老许多喏，哎，都伢单亲的嘛，都比较端啥了哈？有些是没都追啥了那么多。有些是没多少路了，是没有大的山，是没几的多少是不是？你那路啥不要的？这种叫什么？漂亮的老多的山，很多啊，张边吃的苦的都有，在伢路上来就山了，很多江山上对不对？这种啊，很多对嘛对嘛，漂亮的嘛，那龙大嘛，这啊年龙咯，啊边班的那苦苦我这啊几龙的看嘛，在底下生意送得到。所以你看我妈爱啥我看你的心啊你妈把我的说。那么的 personal greatness, 你不要啊每个人上每个人不要给他上比较都吃得不用吃得比你的。personal greatness, 对男的都有上比较上每个人低。哎妈妈的每个人都来把这 vision 系列的他提起上系列。discipline， 我过天要啥对地的，那 passion， 三大系列 ，conscience， 啊天嘛，哪里能拿啥地？哎呀，别讲卑鄙的，那么你 leadership grade， 喏，如何喏？把平时秘密也，你让我懂你，体验啥卑鄙的？那领导我懂你，体验啥卑鄙的？看到我懂你，体验啥卑鄙的？为你我懂你，体验啥卑鄙的？第一眼呢？每一天的睡觉都不巧，每天啊，这个像啊，干一个睡觉，干一个睡觉咯，十七点不嘛，你都你都看到这个都起床，晨早哦，哎，都搞不着哦，十七点才弄多少的，不干活的，现在弄表面多余的，不弄啊，有可能不就把它弄得多余，不可能。把你表妹来说，突然话我嘞，好羡慕自己嘞，把我后面的把我的没说嘞，你嘞，啊，后来嘞，老些在俺们家里说明白嘞，你讲嘛，老些在俺们家啦，老老没空啦，路两么老清楚，俺往里来嘞，啊，公司啊，这个老夫，这个你那些人嘞，阿都话嘞，老些在俺们家啦，但没没老了，不什么样子。这不上面阿罗没多的路呀，罗哈，可能多嘞。秘密路，培养牛逼的要通过困卡相关。哎，路没多的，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 得让你攻下去，你要冲掉了，你就有漏洞。这嘛，路下面路，对不对？这路虽然没那人来差别，把路上生产牛逼的，你要回来看看。哎，哪样方面的？哎，路漏洞，你看啥子说？怎么好大张的对不了对？哎，好的，怎么对？讲的啥的？普通话罗的，每样话都没罗罗罗的，每样没样的，啊，罗来的，下来的，每样的，每样话都是啥罗？我们生产罗的，路的要不，那么东北的
เตยหลอมมาบลาปี้มาเลยสมสินซาอุเดเตยาชิปี้ละขันเนี่ยเตยาชิปี้ละขันเนี่ยเตยพี่นี่เอลุสินซาดาเลยสอเอลุสินซาดาเลยบาติซอตะตะตาเอาไปเลยด่างาอีซาอุเดคาบามาตรุนี่ละละขันมิมิยาชิปี้ตาพะยาขินเล็ดส่องกูก้องจี้กูตองนี่เลหนูอ่ะจี้คว้าตัวเลยฟังพี่อ่ะมาตองแม่เนี่ยอะเปียอะเปียเนี่ยปะส่องเผาพี่รอตองเลหนูเลยอ่ะ ที่ปั่นสั่นปิสิอารมณ์มาต้องขึ้นมาแล้วตนเราเนี่ยถ้ามานะสัมมาสาเป็นเนี่ยอนุญาตสมเลยตนเราจะไม่เอาเลยจม้าจุ้ยกูนี่ตาเลยมาเลยละสัมมายาเป็นเนี่ยอนุญาตสมขึ้นมาเลยจปันเนี่ยเราที่มาเอาเลยจปันเนี่ยที่มาเอาเลยจปันเนี่ยก็พี่รู้เลยตนเราพยายามตาดีจปันเนี่ยพยายามมาหมดแล้วรู้ขึ้นมาแล้วกระบะมาจม้าอนุโลมสมุทรเลยดีเลยอนุโลมสมุทรก็สั่นกูเลยรู้ได้ตนว่าก็สั่นกูรู้ อ่ะคุณเออคุณเลยเนี่ยปองเลียไปสินะเลยภาษาเราเนี่ยจะทําสินสาเลยส่วนเนี่ยปองเลียไปสินะเลยภาษาเราเนี่ยจะทําสินสาเลยส่วนเนี่ยปองเลียไปสินะเลยลงมาแล้วเจตเนี่ยอ่ะเอาลงไปเลยคุณเนี่ยตองเนี่ยเลยทิ้งชุบไปละใส่หมดเลยทิ้งชุบเป็น 4 ปีเลยละเด้อะคุณเตะไปจองมา 3 ปี ที่ไปทําอะไรเป็นไส้เลยเตยงงงเลยตลอดตลอดเสียบ่าวเตยเราจึงเตยงงเตยเนี่ยจะใส่มาไว้ดิเปลี่ยนเตยงงเปลี่ยนใส่มาไว้ดิเปลี่ยนเตยงงเปลี่ยนใส่มาไว้ดิแล้วก็มีนั้นใส่เลยต่ออัตถ์ชินเนี่ยตะชินที่ใส่ไปดิเออแบบนี้แหละอัตถ์ชินตัวชินตัวไปดิซะเสียดิใส่เลยใส่มาดิใส่มีมาพอไม่ใช่มั้ยจริงออสเตรเลียนิวซีแลนด์นั้นก็สปีดเป็นเตยละจะรู้ไปทําซิมาสปีดมันดีเนี่ยเตยละ ปิดออกมาเสร็จแล้วเนี่ยดาเมตรุมาส่งชุดไปลงไปอ่ะคุณอนุญาตเปลี่ยนตัวคุณเนี่ยเปลี่ยนได้มั้ยเอาล่ะลงมาจะขาลงไปออมนี่แล้วสุดาแล้วก็มาไปตะไม้มาก็ไม่ใช่อาจารย์บอกว่าต้องลงไปมาออมนี่ลงมาอะไรอะไรอาจารย์อภัญญาชินหาเนี่ยตุ้ยจုံมาสิเลยจะรู้ว่าตุ้ยจုံเนี่ยตัวเป็นเนี่ยเลื่อยๆยากมากสุดแล้วพี่ขอจะต้องพิจารณาอีกอันนึงแล้วสรุปนี้ When Jesus heard that John had been put in prison, he returned to Galilee. To fulfill what was said through the prophet Isaiah. Prophet Isaiah, Prophet Isaiah ကနှစ်ပေါင်း900ကျော်ဟောတဲ့ဟာကိုခရစ်တော်ကပြီးဆုံးခဲ့တယ်။ကြည့်ပရိုဖက်ဣဇယားကဟောပြီးတော့နှစ်ပေါင်း900လောက်မှာအခါမှပြီးဆုံးတယ်။ဆိုတော့ပြောတဲ့များအားလုံးပြီးဆုံးသေးတာ။ယူပါလို့ရှိရတယ်တော့ပြီးဆုံးတယ်။နှစ်ပေါင်း BC 900ဆင်မှာပရိုဖက်ဣဇယားပြောတဲ့ဟာခရစ်တော်က AD 300ဆင်မှာပြီးဆုံးခဲ့တယ်။ To fulfill what was said through the prophet Isaiah. Prophet Isaiah ဟောခဲ့တဲ့ဟာကိုပြီးဆုံးခံမှုအတွက်ကာလီလဲဟောပြန်လာပြီ။ဘာလဲဆိုတော့ The people living in darkness have seen a great light. Prophet Isaiah ကအမှောင်ထဲမှာရှိသူတွေဟာအလေးရလာမယ်လို့ပြောတာခရစ်တော်ကပြီးဆုံးခံတယ်။ခုနှစ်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 
ลงแค่ในเนปาลคนเสียลงอ่ะท่องก่อนดีเสียงท่องก่อนต้องสังเกตเอาอเมริกาในงานมาเทสซิมีเนี่ยคุยเป็นอะไรมาสุดโต ไอซีเนี่ยดีสิคนเราดีสิสุดาเบชินีบอไอซีสัตเทสซิมีบอเออเราเพื่อนที่ต้องมาสังเกตอเมริกาในงานมาเนาะอ่ะคุยอเมริกาในนี้จะชีบบอที่ตัวเราบางบอ เอ็มอาร์ไอโออเมริกันเนี่ยเดอะร็อกเฟลเลอร์นาวิโอฟอร์ดคอมมานีร็อกเฟลเลอร์คอมมานีนาวิโอทีซีแบงค์เอลูตัดที่นายเอาชีแอนดรูคันเอกีนายเอาชีเอลูนายเอาตัดที่นายเอากันแล้วมันรู้เรื่องไหมอะคู่ดีซีปิญญาชินเนี่ยไอซีปิญญาชินเทียบชุดไอซีปิญญาชินอะคู่เทสลาลูกของเรา
Tesla ka chesi uthin na bi lo khuna Thomas Anderson ga DC uthin Thomas Anderson ga atin paw ta taw hna pi na bet chi uthin so ba lo Thomas Anderson ga le atin paw ta taw hna pi na bet chi lo twin na lo ma tam han de le bet chi lo twin na bu ta atin paw ta taw hna pu lu le ka pa ba atin paw ta taw hna pi na bet chi lo twin na lo ma tam han de betchi twin ne bodet atin bang ta tang ha bu lu le ta ma pi ba so atin bang ta tang ha pi ma betchi twin ne so di si twin lai bi thomas and the di si twin lu ya bi so tesla ka icu twin ne twin bo ya lu le a ri ma tesla ka ni bi lo che pi bai go ba pyo le chana aku icu twin na che si mi twin na san da bi lo आमिन दाय जब मालूम है सिमी चुंबी में ऐड करें तो जैसे बैंक हो के सुबह तो लाना तो ये साइड में लो टेस्ला वो संख्या ने टेस्ला का तू टाइम वो साइड में लो कैसे मिल चुके टाइम वो साइड लो कैसे मिल चुके काम तो लाना तो बोल ओ आता बोल तो डीसी चुने तो मज़े ना सने आईसी ने टेस्ला but to us a program le so to something so this is general student and the machine we do ya they be we to know but thing do ya they are not machine so all the to malum le me le so to sum like do you know and the machine tesla was some kind of to some the long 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 do to that ba long long no and the da shi le so thomas and the so much to on the shi le to end of that this is just you train on the whole long one so why the one so the channel the how who channel the channel can sign in that at the channel can sign for the dollar 9000 can sign in that no I don't say when you see that can sign in that at all JC bank na 9000 sign in me sign in that though yep like ya pla ya de sai pe han lo shi lo lo tu ha tu be pyan lo da lo yin ne tesa ti do le so ma au mi ki ma ti do lo da me khu ni ni ma lo bet chi li si tong le lu the che si tong le lu na tesa ti ni ma au mi do lo do a yin sai pe me lo shi lo lo do a ha ra chu de mi lo song ba le song ba bi ma che si mi ya do ba lo tong khu ya la le a khu lo i lo ma sa ba lo le ကားကိုဖြက်စင်းတဲ့မောင်းတဲ့ကားကိုလုပ်ပြီးတော့ဖြက်စံနာမယ်တော့လိုက်အခုတော့ကောက်ကောက်မှဖြက်စံနာမယ်အစည်းအဝေးဖြစ်သွားတယ်ဖြက်ခွင့်စေပဲကြာတယ်ဖျားခင်ပြီးတဲ့အရာကိုလူရသုံးခွင့်မရတဲ့အချိန်ပေါင်းများစွာရှိတယ်ဘာလို့ဆိုအယူတော်ကိုစိတ်ဝင်စားဆိုတော့အခုဒီနေ့တော့အချိန်ကုန်လို့ဆိုစားဖို့ချင်တဲ့ရောက်ဆိုတော့ကျွန်တော်အခုကျန်းစာဖတ်ရင်လုံးဝမရနိုင်ဘူးကျွန်တော်တို့ဆရာဘဝကျန်းစာဖတ်တယ်လို့ကြားတယ်ဟုတ်လားလဲဟုတ်တယ်မို့ဆရာဘဝကျန်းစာဖိုင်ဘယ်လိုလဲလို့ဖတ်တယ်ဆရာဘဝမမိုးဘူးလားမိုးလားဘောမညောင်းဘူးလားညောင်းလားဘောမညင်းဘူးလားမညင်းဘူးလားဘာလို့မညင်းဘူးလဲတော့ကျွန်တော်အရည်ရွယ်ချက်နဲ့ဖတ်တာဟုတ်ဘာရည်ချက်လဲနာခံတော်သူတယ်မနာခံတဲ့လူရဲ့ဘဝဘလောက်ပေါ်တယ်ဆိုတော့ကျန်းစာမှာသိတာလားဟုတ်နာခံတော်သူနဲ့မနာခံတော်သူမြဲရဲ့ဘဝဘလောက်ပေါ်တယ်သိတာတော့ဘယ်လိုမှမညင်းဘူးနိုင်ဘူးလေညင်းတယ်ဆိုလို့ရှိနာခံတော်တယ်မနာခံတော်တယ်ဆိုရဲကောင်းစင်မလိလာပဲနဲ့ဣတိရတမိုင်းကိုတိချင်းစားရည်တိလာပြတော့ဟုတ်တိရှာများလုံးလို့များလုံးလို့ဣတိရအကြောင်းတိချင်းလေဩဆောက်ပေါင်းဆက်ပေါင်းဖန်လဲမကုန်များလုံးလို့ချင်းကြောင်းတော့ငါတို့ရွာကြောင်းတော့မတိချင်းလေဆောက်ပေါင်းလဲဆိုဖတ်လို့ရအချက်လဲတစ်ခုတမိုင်းတစ်ခုဘုန်းတော်တစ်ခုလောက်တော့ဖတ်ရတော့ဒီလိုပါဘူးနာခံတယ်မနာခံတယ်ဆိုတော့စဉ်းစားလိုက်ရင်ဒီမိမဲ့အဆောင်ရှိတော့ကျွန်တော်စခုတော့ပေါက်လာပါလေဆိုယောတတ်ကြောင့်တော့ပေါက်ပါလေယောတတ်ကသူ့ယောမှာသူ့အခုရအားလုံးကရောင်းလိုက်ပြီးတော့ကိုဒုံလုံးနဲ့ရောင်းလိုက်ပြီးတော့ရောင်းတဲ့လူကဆွေမျိုးတွေမဟုတ်ဘူးမိတ်ဆွေတွေမဟုတ်ဘူးစီးပွားရေးလုပ်တဲ့လူတွေဝယ်ပြီးတော့ဟိုးအစ်ချစ်နိုင်ငံရောင်းသွားတာအစ်ချစ်နိုင်ငံကမဝယ်တဲ့လူက45နဲ့စစ်သူကြီးကဘုရားစတဲ့သူကြည့်တော့ကိုတော်လုံးနဲ့ကြည့်တော့ကိုလုံးကိုပေါက်တယ်နဲ့ကောင်းတယ်ခိုင်းလို့ကောင်းတယ်ဆိုတော့ပြီးတော့ဝင်လိုက်တယ်ဝင်တော့တော့30ပဲပြီးတော့ဆိုတော့အဲ့လိုကြောတတ်တဲ့ကစက်မှန်နေစက်မှန်နေ
seven the name of Sutu Chia, who long will talk on the Tolo on the Kayo comes away. Oh, you know, Nakandu Nakayena, Kayena, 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 and that don't say Felix machine in Yadu. So, John Double Chia, Sutton, seven the name of that don't say Sutton, Nilly, Nakanane, Shimmy. Hey, Sutton, Nilima, do a piece shadowy. Ah, no, I'm not a little bit. Not a little bit long. มนาคันะลือจุบิสาโจตะอภิชาตตุริอาลุงมามนาคันะลือนาคันะลือยะตุชินะละเวชินะละชินะละซุนะชิเมนที่เอาไปชิเมนตุขอบิรอตุสานะเยขาวุนิชุบิเรชิมาตุตะตองเซอะคุญุมานะนาชินะจิอะคุอะเตนอมาละจิจิอะอาลองจิจิอะตะตองเซมา一进来俺都哭了耶，三个月搞文件批的，老大哈，阿爹爹阿的身体，把阿母的嘛烫焦，那帮是社会的出路来烫焦，阿母的烫焦，这老妹妹那个不出去呀，不，那天回来是的，烫焦了，就第二个出去，那边阿东东。 都第二部春那边，冬那边的三万三，黄金母鸡肉母鸡刚飞的，母面冲冲的，这些那边三万三，这没亏了，咱们没白无，躺下了。母面冲的了，那边三万三，母的冲的冲的，母的冲的，我们都没亏了，好不好？要大概十三楼，三楼高就出来了，把我们怎么没信？ เออมุ่งมาชีเลยกูว่าอยากพิจารณาอ่ะจิ้งกองเราไม่หูน่าขันรู้ดูเรียกจิ้งกองเลยดีดูใครเอาเลยดีน่าขันรู้ส่วนดิจันสาวพัดเลยขามาดีน่าขันเช่นนั้นมาพัยเกิดดินชินยามาดูเรียกพันมวยมาเราพยายามเพียงแต่เกิดดินชินเพียงแต่ว่าป้อมมาซีเลยมาเต้ามาป่วยยามาสามาสุดเลยกองสิ่งที่คุณเราคุยเราในตอนนี้เลยกูเรียนเอ็นยามาน่าขันรู้ว่าอยากพัง จันทร์สามเห็นตาละอีเวนต์เนี่ยมันตัวอีเวนต์จันทร์สามอารมณ์อีเวนต์เนี่ยยิ่งชาเลยแต่เนี่ยโปรเซสอารมณ์มันยิ่งชาจันทร์สามอภิเษกเนี่ยมันยังขาดเลยต้องเสียมาสามเหล่านี้จบเสร็จเลยแต่เดี๋ยวเสร็จเสียมาตีเลยเดี๋ยวดีกว่าเยอะไอ้นี่เส้นนี้เนี่ยมันเนี่ยมูลนิยมในมุขชนะขนาดตรงนี้ มันน่าขันตัวตัวเด็กกับบ้าผมอาเขี้ยส่งเขี้ยส่งน่าขันชิฮะมันน่าขันตัวตัวเด็กกับบ้าผมอาเขี้ยส่งซึ่งเราจังสาฮะมันน่าขันตัวตัวเด็กพยายามเขี้ยส่งพยายามเขี้ยส่งบอกว่าสิ่งกูยินเสียงเนี่ยมันน่าขันตัวตัวเด็กยินเสียงเราเขี้ยส่งลูกเรียนอ่ะอ่ะผมจะเชื่อมือเลยอ่ะผมจะเชื่อเลย เอาเจ้าเราไม่ใช่อ่ะพอเจ้าได้ก็เอาที่เดียวอ่ะพอเจ้าได้เลยเจ้าสิ่งนั้นเลยเอาเจ้าได้เลยเจ้าสิ่งไม่ใช่ลูเรียนน้ำอะไรไปเลยเลยอดีตอันเก่าเนี่ยลูเรียนน้ำอะไรไปเลยเลยเจ้าสิ่งนั้นเลยกับบางที่อะไรอายุเราเนี่ยจิตใจเนี่ยเปลี่ยนแปลงตามนั้น เจ้าเราเอามาเชื่อเลยดูยาวิเลยเจ้าเราบอกว่าไปดูเอ็งเชื่อเวลาเราเนี่ยผมมาพิจารณาเลยผมมาเขาเนี่ยเชื่อในยาชีเราเวลาเลยมาเราเขาเนี่ยเชื่อจะว่ามาเขาเนี่ยเชื่อในเรื่องสิ่งไม่ใช่เราเขาเนี่ยเชื่อในเรื่องสิ่งไม่ใช่กูว่าเสียงเด็กกูตอนนี้อะไรถ้าเขาเนี่ยเชื่อในเรื่องสิ่งที่เราไปพังว่าสิ่งอะไรเวลาสิ่งไม่เอาตีเราผมมาเขาเนี่ยเชื่อในเรื่องสิ่งไม่ใช่เราอ๋อเขาตายไปไอ้พวกเขาเนี่ยเชื่อในเราเขาอยากรู้เลย พยายามเนี่ยทุกคำไม่ยอมมากเลยไม่รู้เพราะวิเลยดูเรียนทุกคำไปเพื่อนก็กลับไปเขาอันนั้นไม่ยอมนะยอมเนี่ยแต่สมัยเราไม่ได้หรอกอ๋อคุณตาไปดูเรียนสินซ่าดูไม่คุ้นทุกอย่างสินซ่าไม่คุ้นทุกอย่างก้าวเนี่ยแต่ไม่มาเชี่ยวอันรู้เราเนี่ยไม่คุ้นทุกอย่างเชี่ยวสุดอันรู้เราเต้นโน้ตเลยน่าอุ่นน่าขยันเลยเป็นพวกว่าเป็นยาเราคำยาวเสียวเพราะการที่มาไปนู่นตัวนี้ที่เราก็จะทำงานไปนะดูเรียนมาไปมุ่ง
아스라 부탄이랑 바이고 페알캠 바이 페알캠 바이면 님미수에 나카마 알아들라 아메리칸 바이 가운데 재판 바이 가운데 싱가포르 바이 가운데 알아 누 아냐 라이데 키사레 미아리 알로 바이 레베 키사냐 녀 바이 레베 미미의 아예친 똥루 야치마야 Mimi ye chin te ke tong ya le nya phaya khen pu le nya ma mimi chi ko ya to lo sin ni na pyo yin nan shao yin de nan ma chao khe tui de chao khe tui da lo yu sai me chao lo ka mi tui ba tian de chao ne khlo dai de so la de yu sai ka mi lo ba to le o su lo chao khe lu lo nan mi ma tha lo chao khe chao lo po sa la lu le a mi nan kan kha me so nan mi ma to tha me a me la ကျွန်တော်တို့ ပေါ်ဆက်ရတဲ့ ချောက်ခဲကံပြီးတော့ ဆဲမယ် ပြစ်တင်မယ် ချောက်ခဲမှာထားလို့သူလည်း တိပါစေပြောမယ်ဆို လူလူလည်းလောက်ခပေးမယ် ဆိုတော့ ကျွန်တော်လည်းပြန်ထားတယ် ဘာဖြစ်လို့မလွှင့်ပြစ်တယ်လဲလို့ပြောတာလွှင့်ပြင်း တနေ့တည်းအသုံးကျမဲ့ချိန်မှာ အသုံးကျမဲ့ညာရောက်မှာပေါ့ လမ်းပြမှာထားတော့ တနေ့တည်းအသုံးလို့ထားမှာသုံးလို့ရှိရင် အသုံးချက်တဲ့လူအတွက်တန်ဖိုးရှိတယ် ဒါတပြားမှလာဆရာမဟုတ်ဘူး ဘယ်သူမှမလာချစ်တူတာမဟုတ်ဘူး ဒါမဲ့ အဲ့ဒီချောက်ခဲလမ်းပြရောက်ချောက်ခဲဟာ ဒီပေါင်းလေးရဆောင်ဆောင်လို့အခြေခါလာတစ်ခုတည်းမှာသုံးလို့ရှိလားအဲ့ဒီသုံးလို့ရှင်ဖြတ်တာကိုကျွန်တော်ကောင်းချီးပေးမယ်လူတို့ဘုတ်တယောက်အကျိုးရှိတဲ့အချိန်လုပ်ကြရအောင်ကောင်းချီးပေးမယ်ဆိုဒီနေ့ဒီမှာကျွန်တော်ဖတ်တဲ့စာကိုကလောမှာဖတ်ပါမယ်ရေးထားတယ်ဟောပြီးတော့အဲ့ဒီမှာ sweet spot တော့မဟုတ်ဟက်ချာကွန်ဆက်ပါအဲ့ဒီဖျာ ဖျားခင်ပေးထားတဲ့အရာကိုလွတ်လွတ်လပ်လပ်သုံးခွင့်ရတဲ့နေရာနဲ့နောက်ပြီးတော့အချိုးအမျက်မစင်စားတဲ့နေရာသုံးခုဆုံတဲ့နေရာအားကောင်းကြီးရဆုံးနေတာကျွန်တော်ရောဖျားခင်ပေးတဲ့အရေးချင်းလွတ်လွတ်လပ်လပ်သုံးခွင့်ရတဲ့နေရာနံပါတ်3မိမိစိတ်နှလုံးချင်းမဲ့သုံးရင်အဲ့မှာကောင်းကြီးရဆုံးဆိုတော့ကြောက်ခဲကောက်တာအလွယ်ဆုံးပဲလေဘယ်တော့မှမခိုင်းဘူးလေ ဖျားခင်ပြီးတဲ့ကောင်းကြီးလို့လွတ်လွတ်လပ်လပ်ခွင့်ရတယ်ဒီလောက်တောင်ကောင်းကြီးရမှာရှိဘူးစတဲ့ဟန်ဆန်ရသွားပြီနောက်တစ်ခါကြောက်ခဲ့တဲ့ပြီးကောင်းပြီကလေးရနေပြီတော့ဖလန်းမျိုးကိုမလို့ဆိုင်ကနဲ့ကျွန်တော်တော့လေးရောက်ကျွန်တော်ရှေ့ဆောင်ရတဲ့မောင်းတယ်နောက်ကလူတွေကျွန်တော်တက်တက်ချစ်လူတွေလေးရောက်မောင်းတာကလေးဖလန်းရောက်ကြောက်ခါမိမှာလမ်းမှာပလင်းကွဲများကြီးအမှရှိပလင်းကွဲတဲ့
ထွက်သွားတယ်။ဝိညာဉ်လောက်တော့ပြတယ်။ဒါပြီးတော့ကျော်သွားတာလေ။ဟောကိုရောပြောဆိုသူများကြီးကနင်းရင်ဘယ်လိုလဲ။အော်ဒါပဲကိုရောကျွန်တော်အဲ့လောက်ကြီးပေါ်စားတယ်။ပြန်ထက်လာပြီးတော့ကျွန်တော်ကလည်းလည်းကျော်တော့ပုံတော့ပုံ။ဒါဆက်ရတော့လည်းခဏလေးဆိုတော့ကဟိုးဟိုးကပြီးတော့ဆောင်းတယ်။ပြန်လာတော့ပလင်းလေးကိုယူတော့ပလင်းခွက်တော့ပုံပြီးတော့ကျွန်တော်လည်းပေါ်စားတဲ့လူတွေကရှောင်းမယ်၊နင်းမယ်၊ကွဲမယ်၊ပြက်မယ်၊စီးမယ်၊ချိတ်ခိုက်မယ်ဆိုတော့လမ်းပြေကိုအလုံးတည်ပြီးတော့လမ်းပြေမှာထိုင်တဲ့လူရယ်ထိုင်တဲ့အောင်မှာမဆူးမရှအောင်ခွေးရအလုံးထားတယ်ပလင်းလေးကိုလည်းအကောင်းတဲ့ပလင်းကိုသူများတုံးလို့ရအောင်ထောင်ပေးထားတယ်ထောင်ပေးပြီးတော့စိုက်ကဘတ်တန်တက်ပြီးတော့အလုံးချင်းထောင်ချပေးခဲ့ပြီးတော့ထွက်လာတော့ဆရာကဆရာဘာလို့လဲဆိုတော့ကျွန်တော်ဟိုမှာခဏလေးတွားလာဆိုတော့ဆရာပလင်းကောင်းနေတာတွေ့တယ်လေအေးပလင်းလေးကိုသွားကောင်းတယ်ကျွန်တော်လည်းတွေ့တာပဲတွေ့တာပဲအေးဟုတ်တယ်ကျွန်တော်လည်းတွေ့ပြီးတော့ထောက်သားတယ်ဆိုတော့ဆရာအဲ့တော့ဆရာကောက်ခဲ့ကျွန်တော်လည်းကောင်းရင်ကောင်းချရလို့ရမှာအခုဆရာမကောက်ခဲ့တော့ကျွန်တော်လည်းမကောက်ဘူးအခုဆရာပြန်သွားတာမပြောပြတာဆရာတော်လည်းကောင်းချတော့အေးဟုတ်တယ်ကျွန်တော်လည်းအဲ့ဒါမှားသွားတယ်ပေါ့တိုင်းမဲလည်းသင်ခန်းစာရတယ်ကျွန်တော်တို့နောက်နောက်ကျွင်လို့ရှိရင်ကြော်သွားမိနဲ့ပြန်ထည့်မယ်လို့ကျွန်တော်ဆုံးဖြတ်တယ်ဒီလိုတော့ရောက်ဘုံတက်တဲ့ဖြစ်ခွင့်ရတော့အာမင်အဲ့လိုတော့တစ်ချိန်တစ်ခါတစ်ရက်လေးတွေမှာလူတယောက်တယောက်ဘုံတက်တဲ့ဖြစ်ခွင့်ရရင်ဒီနေ့တစ်ချိန်ချိန်မှာတော့အဲ့လိုရတဲ့စိတ်ပိစင်ပြန်လို့ပုံသက်တည်ဖြစ်လို့ရှိရင်ဒီမှာဖြစ်တယ်အဲ့ဒါ the sweet spot sweet spot ဆိုတဲ့တကယ်နေရမှန်းကောင်းချီမှန်းချစ်သွားပြီဆိုရင်လည်းအဲ့နေရာဘယ်သူမှဖြစ်စီလို့ရတော့ကောင်းချီတဲ့နေရာမှာဆက်လူရည်ရအခုအသက်အနေနဲ့စီမှာကိုယ်တော်မှခွင့်ပြုကြပါတော့ကျွန်တော်ရည်ရောခွင့်ပြုနေတယ်ကျွန်တော်စဉ်ဘဝတကယ်ဖြစ်ပြီးတော့ session နဲ့ကျန်းစာပြောလို့ကျန်းစာဘာမှမရှိဘူးအခုလူရည်ရည်မြန်မာစံစာပြန်ဖတ်တယ်။အဲ့ဒါလည်းအင်္ဂလိပ်စာဖတ်စစ်ချင်တာပေါ့။ဒါဆိုမြန်မာစံစာအင်္ဂလိပ်စာကြော်တဲ့နေရာတွေအများကြီးရှိတယ်။
ဝဒနေ့ကအမေရိကတပြီးတော့ကလောမန်ပြီးတော့အမေရိကတပြီးတော့တင်းလို့ဆရာတယောက်ကကျွန်တော်ကိုမေးတယ်မေးတော့မြန်မာကျန်းစာကိုမေးတယ်ကျွန်တော်ပြောတယ်အဲ့ဒီဆရာမေးတဲ့မြန်မာကျန်းစာအဲ့လိုပြန်ဖတ်ကြည့်ပါလေအဲ့လိုပြန်ဖတ်တူတလားဆိုမတူဘူးဟုတ်ပြီဘာလို့မတူတယ်လဲသူကပြောဘာလို့မတူတယ်လဲကျွန်တော်ပြောအဲ့ဒါဘာလို့မတူတယ်လို့မမေးနဲ့ဘာသာပြန်တဲ့လူတွေကိုကျွန်တော်ဆော်ကားလို့ပြရသူတို့အစွမ်းကုန်ပြန်တာသူတို့အရင်ချင်းမမီတာလည်းဖြစ်မယ်အချင်းမပြေးနိုင်တာလည်းဖြစ်မယ်အတွေ့အခေါ်ယူဆမခိုက်တာလည်းဖြစ်မယ်သူတို့ကမစစ်စင်းတော့ကျွန်တော်အခွင့်အခါကြုံပြီးတော့အင်းလိုဖတ်လို့ရဆိုအင်းလိုဖတ်ပါမကြွရတဲ့အင်းလိုအိုဘေးအိုဘေးလို့ခေါ်တဲ့ဟာအားလုံးကအခုခင်မမနေမှာတော့နာခါလို့ပြေးပြတယ်ဒါပေမဲ့ဘုရားဆယ်ရတန်ချက်တော့အိုဘေးဆိုတဲ့အရာရအောင်ဆယ်ရတန်ကဝန်ခံတော့မဟုတ်နာထောင်လို့ပါတာပြန်ချတယ်ဆိုဒီနေ့ဘုရားတရားဟောဆက်တော်များဝန်ခံဝန်ခံနဲ့ဟောတဲ့ခါမှာလေဝန်ခံဆိုစကားကနာခံတဲ့ပတ်သူနာခန္ဓာကအမိန့်ကိုရှောင်လို့မရအောင်နာခန္ဓာဝန်ခန္ဓာကငါမှန်ပါတယ်လို့ပြောတာဝန်ခန္ဓာလို့ခေါ်တယ်။ဒါခေါ်ပါလို့နာထောင်လာက listen ဆိုခုကမှာတော့မြန်မာနိုင်ငံမှာခုနာခန္ဓာဆိုတဲ့စကားလုံးဟာအပေါ်ရမယ်ဖြစ်ဖြစ်ဒါပဲဖြစ်ဖြစ်စစ်သားရမနာခန္ဓာ။ဟုတ်။ကျန်တဲ့လူမနာခန္ဓာ။တေယောဆရာကြီးကျွန်တော်တွေ့တော့နာခန္ဓာပြောင်းအောင်ရှိတယ်။ဧဝံဂေလိဆရာမနာခန္ဓာကျွန်တော်ဘယ်လိုလဲလာခံခဲ့တာအခုမှစသသဘောပေါက်မှာအိုးအိုးအကောင်းစီရကျွန်တော်ကဖယားခင်တုံးနေဆိုတော့အော်ဟစ်ကြီးတော်ပြီးတော့လာခံဒီမှာလည်းဘယ်လိုကောင်းကြည့်ရမှာလို့မဖြစ်နေဆိုအင်းလည်းလို့ obey your autonomy တခုတည်းမှာတော့ဟာဒီ obey ကလေ32ချိန်ရှိတယ်ရဟောတဲ့တခုတည်းမှာ32တခင်ခရစ်ကပါလဲငါလောကကြီးကိုကြွလာတယ်အဖြစ်ကိုနာခံဖို့ပဲကျွန်တော်ပန်းတယ်လောကမှာဒီလားလေဖရားတောင်းလည်းမဆောက်ဘူး၊ကြားဟာတောင်းလည်းမဆောက်ခဲ့ဘူး၊စီရင်လည်းမဆောက်ခဲ့ဘူး။ဟောကဲဆယ်ကြီးလည်းမလုပ်ခဲ့ဘူး၊အင်ဂျီလည်းမလုပ်ခဲ့ဘူး။ဘာအဖွဲ့စီမှမလုပ်ခဲ့ဘူး။အဖြစ်ရနာခံမှုပဲကြောက်တာလား။ကျွန်တော်တို့ကြောက်တယ်လို့ဆက်ဆက်တဲ့ဖရားကကျွန်တော်ဆောက်အောင်မယ်။အခင်တော်ခြေဆုံးတော့အောင်မယ်။ဆင်းစရာကောင်းမယ်၊အဆူပြဆုံးခံအောင်မယ်။ကျွန်တော်တို့ကနာခံတဲ့ဘက်လုံးဝမတော်ဘူး၊လူဒီတဲ့မှာနာမည်ချိဖို့ကိုစဉ်းစားလာခဲ့တာ။ကျွန်တော်လည်းတော့ဘယ်လိုလုပ်ခဲ့တာလဲ။နာမနာခံခြင်းဖြစ်နေပါမှာတော့ပေါ့လို့နောက်တက်ရလိုက်တာရက်လေးဆက်တာဆောင်ခွင့်ရအခုရက်လေးဆက်တာဆောင်ပြီးတော့နာခံခြင်းတော့လည်းခံတော့ကျွန်တော်ဘယ်သူမှမထောက်ခံတော့အယူပဲနာမပဲနာခံတဲ့လူလူကအယူလို့ထင်တာတော့ဟုတ်တယ်မနာခံတဲ့လူကချမ်းသာဖက်နေနားလည်းမဟုတ်ဘူးနာခံတော့သူလည်းကြိုက်မှာမဟုတ်ဘူးဒါမဲ့ရေရှိမှအထီရောက်ဆုံးတဲ့ကောင်းကြီးများဆုံးတဲ့ရည်ရှိမှအနာကောက်အမြင်နိုင်ဆုံးအနာခံသူရဲ့ပြန်သွားတယ်အဲ့ဒါတော့အီဂျစ်နိုင်ငံတိုင်းမှာတော့မရောတက်တရားလဲဆိုတော့ဘာဘူးလို့နိုင်ငံတိုင်းမှာတော့ဒေရတ်ကြောက်လဲဆိုတော့တရားချင်းတဲ့နိုင်ငံတော်ပြောဖြစ်တာအောင်ဆရာဆိုတော့ဒီမှာချစ်တော်လူတွေလည်းတည်ခံချင်တယ်ကျွန်တော်နဲ့မှနိုင်ငံလည်းမြန်မာနိုင်ငံကြီးကိုကြည့်ပြီးတော့ပြင်မယ်လို့စဉ်းစားတယ်အဲ့ဒါအရင်ကြည့်ကျွန်တော်ပြင်ဖို့ရတဲ့ကံခိုင်းကျွန်တော်ကအရင်ဆုံးပြင်ဖို့ရတယ်ကျွန်တော်နာခံရည်ပုံမှန်ချင်းသူ့ဟာသူပြင်သွားရည်ရောင်းနေချင်အောင်ပြပါစေအာမင်